Mashi Zwa Tiri Oka Mati Lahu Taya Puraina Waraimya Ado Nado Dara Nado Dara Sima Pani Tezari Tano Mimia Po ကရန်စုံမြဆန်းသည်မန်ကန်သောကနက်သမရကျွန်ုပ်မှာတော့ရိဋ္ဌာဇနက်ကမဟုတ်ပါလားမင်းကြီးများရဲ့ပါပါမင်းကြီးမန်စွာဆယ်ပြားဓမ္မမြတ်သီလာနဲ့ဌာနာပြီးတိုင်းမယိုင်းသားစွာမန္တဥဒ္ဓဟာပပါဝါဆိုတဲ့တရိတုံးပါအာငါပါကိုမမမယွင်စောင့်ထင်းရှင်ရှိခဲ့တယ်ဗျာနော်အင်းရှိသည်ညီစွာသာသနာရောင်းဝါနေသောလင်းခဲ့တယ် ยะคูอคาปิฏฐาราตุรมาสารอเปียนบวยอั่นเอเฉ่งเฉ่งอะไต่ไต่อไนอะเมอะสิ้นสิ้นต่องวีนี่อะบิตมาปฐมจีปฐมงเหตมาสริยะตังกะมหาธีตามณีอสพุทธาสาเปอเฉ่ปิฏฐาเดทุสวาปกโกรวยญาสวาชิเดมะลามินีเมยเออพะหลอพะหลอกังเฮลาบาละพุทธาสาราจีอะสิ้นทะเพ่นะสีเมพ่วยเปียวเลยชื่อเจ้าบ่พะยา ဟုတ်တယ်မင်းကြီးကောင်းတယ်ကောင်းတယ်သာသနာစီးပွဲမှာဒါယကာကြီးရှင်နေတယ်ဟုတ်တယ်ထုတ်ပြကရှင်းရလေအဲဒါမှဗုဒ္ဓဘာသာမင်းအသက်ကိုဗျနော်ပါပါဗျအင်းမချိုမငဲတကယ်စိတ်ထားပြည်သူများကိုရွှေမရှာငွေမရှာပြေစုံအောင်ထားရတယ်မဟုတ်လားမင်းကြီးများရဲ့ပါပါဗျအင်းကဗတ်မင်းဆက်ကြွေတယ်မှာတမိုင်းဝင်အကောင်းဆုံးပြုတ်လုံဆောင်ရွက်ခဲ့တယ်မင်းဆိုတာ တနေ့တမိုင်းကစကားပြောမှာပါမင်းကြီးများရဲ့ဟောဒါလည်းမင်းကြီးများဟဲ့ညီတော်ပေါ်လာစနစ်ကထောင်းသွင်းပြီးအကျင့်ထားရအစာရေးစားများမှာဝါလင်စွာစားရရလားပွဲတော်စားများပို့ဆောင်ပေးကြပါဟဲ့ပို့ဆောင်ပေးကြပါမှန်ပါဗျာမင်းကြီးအကြီးကတော့ရွှေပြစ်ကြတော်နေကြီးမှာတပိတော့ အကောင်ကြီးရဖို့ရစိတ်ကထားပေမဲ့ဟိုတစ်ဖက်သားကစိတ်ထားမမြင်ပြလူကြီးပတ်ပါဗျာဒါမှမကဒီဘုရားကြီးကိုအကောင်ညာနေမြပြီးတော့လောက်ကြံမဲ့တကျော်တော့ငဲ့ညာတနာမစင်ညာစိတ်ကြောင့်ပါဗျာမစင်ညာစိတ်ကြောင့်ပါဗျာဟဲ့ဒီလိုပုံသေးဘူးဟဲ့ကိုတော်ရဲ့တူတုံစီညီရင်ဖြစ်တယ်မတက်တာလို့ထောင်သွင်းပြီးကြီးလိုက်ထဲမှာထားရပေမဲ့ ကိုယ်တော်တရားမှာစိတ်ချမ်းပြီလည်းမရှိပါဘူးမင်းကြီးများမရှိပါဘူးကလေးဒါဒီသာသာဒါဒီသာသာကောင်းရမြတ်တန်တော်တင်စားမင်းကြီးများကောင်းတာတန်တော်တင်စားကောင်းတာမတန်ကြအလကားဟဲ့ဘုံတော်ကြီးဘာဒီကောင်းတာလဲဟဲ့ရခွအခါနမိတ်တပေါင်းလည်းမမြင်မြင်နေရတာမလို့ထိုက်ခေါင်တင်သခင်ပါကြီးဘာမများရွှေကြောင့်နှုတ်မောင်းတာရှိနေပါသဖလားဟဲ့ဟဲ့ဘုံတော်ကြီး အဲဒီလိုဆိုရင်မိဖုရားကြီးရဲ့တန်လေးဟာတတော်လားသမီးတော်လားဆိုတာခွင့်ကြပြီးတန်တော်တင်စမ်းဗျာမှန်ပါရွှေဖုံးတာကြီးလားဓိဋ္ဌိရကတော့ကဗျာဟဲ့ဘုံတော်ကြီးမိဖုရားကောင်ကြီးရဲ့တန်လေးသားကိုနေမချွတ်စစ်ကြည့်တော့ရွှေကြောရနာလောက်တာအမှန်မို့တာဦးရနာလို့အေသောပင်အမှန်တန်တော်တင်ရင်ဖြစ်ကြောင်းပါဗျာဟဲ့ကြားရလားမိမြကြားရလားဟဲ့ ကိုယ်တော်ရဲ့ကိုစားကိုယ်တော်ရဲ့ကိုပွားတိုင်းကြီးရဲ့လက်ရုံးအောင်တစုအားကိုတော်မူရတာပါမိကြီးများဟဲ့ဘဝမမြောက်ကြပေးဘူးလားမမြောက်ကြပါဗျာအမိန့်တော်မှတ်မယ်အမိန့်တော်နာကြနော်မိဖုရားကြီးရဲ့ဆောင်းကိုအပြော်တော်များဆက်စိတ်မကွဲအောင်ထားကြမယ်ကြားလားမှန်ပါပါဗျာအိမ်ဖန်တော်များထယ်လဲစောင့်ရီထားကြစီဗျာအမိန့်တော်မှတ်သားမိကြရဲ့လားမှန်ပါပါဗျာမှတ်သားမိတာဖြင့်တန်တော်တင်ရရှိကြသေးရဲ့လား ပလင်ပြန်တင်ရမရှိတာဖြင့်သွေးစီကြဖို့တို့ညီကိုတို့တွင်မြို့ကြီးဘုံမလဲအစင်မမုန်းစေဖို့သစင်အုံခွေမှာမိညီများဟဲ့တင်မုန်းချင်ရင်စံတော်မူမယ်ဗျာစံတော်မူပါဗျာ
呀柱子，老娘大胆的南跑湖北，但是不不让他骗人，把那些那个没人跑了。哎哎，我没有，这里人得看我一天，你们也三把没完那个了。你老，你要是那可以帮上的，走你那海家了。你妈也能当兵的。明明讲了也明明吃弄弄票弄弄票妈因为阿妈咪来嘛子妈因为阿妈咪来嘛子妈他们的票你妈生干了公民的个阿姑记录阿怕呀苏比难道谁嘛我姑罗咪门窗对你了，门窗都对你了。嗯，我姑罗咪，农票不三级的偷你的票狗，没跑没票，没变马给我，没变马给我。嗯，多少年了，第一紧张嘛，我啊，姑姑要么是这边，姑姑要么是这边，给你都会陪你。心里夸姑娘那句旁边没心红了旁边没心红了农农民啊没别骂的我一岁差担心得少道理我啊姑娘撇姐姐姑娘撇姐姐你的This is the God we give you. Don't know me, oh, my request we don't get you. Don't you think the job should let没叫你们别话事，没叫你们别话事。农农民啊，勤勤恳恳，日打标语，方言爱的没心里啊，那没阿宝地里唱歌，他老的说真的话的，包装了特别些的。当娘来听别人的你的爹爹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 爹旁边的人没心里啊，七里三街，七里可多白色叶落，绿色八月，这个黑里不为谁的哩，这个黑里不为谁的哩。This is the God we give you. 哎，我还有账，路边嘛，这样的少大车嘛嘞，这少门面，大个快的。他不如面提的话他来回碰到吧也不这咋掉我这么差的他不差的念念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 念
的朋友啊偏浪啊随便我确定啊一人的麻木先研究那样的嘿打了那病子他们对钱不大，拉着出来，后一面因为中了不，水房奴什么也要，啊，没人了呢，再追了我就难心，不要。哎，我提了你不叫我中了，没别好，那玩意。不要，不要。这大早上的嘛，那玩意，毛不要也压啥对过那么老来太呀着，不然面中我再冷不，毛不要心中我们冷些大不，冷些麻不。妈妈，别多讲，多来买表，买笔，买纸，买米毛。写字路对你也好，转面路哪个也来，那么？妈妈，阿妹是嘛对妈妈呀？你老婆老是那个唐尊一见太阳嘛，转面路面过来，那么老对喏？妈妈对起叫妈妈呀，第一的话来说了，我撒下没叫问一个表示路，不要那么他。第一的话来说了，我撒下没叫问一个表示路，不要那么他了，我这个人嘛好罢了不要。妈那边就阿江某个阿六天呐，熬在家里，说的谁都灭都灭成那龙娃了。龙宫米，那么也铺着龙宫米，快比他先做哎，快比他当对，便宜通上没心烦的。妈妈别，对个表达个对呀，别个表达个是个，阿古对对呀，我想比了，别是个不聪明的，忙了妈妈乖，忙了妈妈。阿古到头来嘛，吃米嘛，吃青啊，没人家了不？那么也，妈妈，大米不好为咩？阿弟，人家路个别怪公家比。刘东军军爷过来哈，来欧气也没阿啥，阿苦了来一手他家比，来青菜也没阿啥，来我家家比，哪来的？哪来的？兄弟，俺也背着个，阿苦了背着个叫，我打路人想都骗你比，背着个叫，我打路人想都骗你比，他妈的！妈妈不要，这些钱学谁到你？我老们家皮到我的不要。刚洗完呢，我的也贵呀嘛的。娘洗完没落来，他这个没呀嘛的，不要。养猪啊，没事；吃猪啊，也硬呀嘛的。
人都话你要看到吃多个那样生养话的不要，谁他妈娘来打对付话的，没人他妈娘来乱表哭话的不要，我因为吃多娘来妈妈给那我，你要包了我表么表的，对你妈妈不要，对你妈妈不要。杨某杨金杨东奶奶杨路金东，咱这忙看到杨表生伢子家呗，忙着，可着阿妈咪路阿妈咪那我。没有老婆，那么也没有老婆，忙回家顾别过来熬个米的，路别过来帮个米的，顾别过熬那皮蛋的，路别过帮那泥蛋的。你他妈先不要小狗米，少不要来弄个米，那么也。好了嘛，你老爷啥用？提拉比西，闹闹阿瑞塔，阿对了，文瑞阳，你要跑了，啥他妈谁来的？最大的票，免得掉开到闹闹啊，人都没好到嘞，人都老到你。这么久那么多牌，我没输，吹没输，天亮我暗里抽个，阿得个天哪白米，水提水亮我不暗里了。这不爱多嘞，先便宜咯。阿罗，不要不要不要，这样子方便，带来妈妈啦，这样子啦，带来妈妈干嘛啦？多多阿达那上的地，萝卜阿达那上的地，多多多多的阿达阿娇记住我，那上的地阿白妈哩对面那样哩。哦，弄到破土的新茶了，阿妈啊，真我没事关心爸爸啦，没事关心爸爸啦。我嘞哭了，养那么好干，我养那么多面包，既然水天水那么白呀米了，是怪我们变色了，再开米了。但我哩哩天那那边地里个嘛，家里没得多，我嘞水苗子养下了，这生啊为大家了嘛，我们也为大家嘛。一样的为啥点了一把火，马哈的天那件买一个吧，谁把我们为完了如今？那么着急？妈嘞，不着这样了。妈妈，你那么气了吧？不要，气了吧？不要。但你要出门了，得如何啦？谁可能让我们那娘来呗？先，那娘来呗？看，我那娘都想么的？那娘都当他妈变，看到看到，那玩意，老美国人想不想我出来都打工没睡，打谁给我跑呢？啊，谁给我做啥不？不行，都给我拿走干。三天两面围路过，去谁过来呗？啊，没没跑了，没跑，那玩意。阿姑罗都飘罗过坡，都飘罗过来，都迈罗过田路，阿来田那边种嘞，其实坡路，我那看呀罗毛病。给嘞，太阳没落，好看呀不？没太阳见我带出米呀罗毛病。米不要鱼，不要米不要鱼。不要，结束先。嗯，马路上大路，阿爹奶奶呢？突然没地势不会过，那么多哪来做呢？山上一边多不要，山上一边。妈妈没农民带马不要，妈妈人家的很，结束先不要。学谁家没鸟人一批，那么多他妈逼的了，我真没意，管别人不吧，妈妈。旁边嘞那么多。妈妈没笑话我，笑话我呢，教育脑中没多嘞，没爷爷呢，不要那么笑嘞，不要的，不要。对对，笑嘞。笑不吧，不要那么多话听。格来啦，爷爷到嘞，弟弟看嘞个，就好亲戚。面对亲戚，上那别人我没么事个讲话，不要。到头来，不该都忙，不要运动嘛。是聪明说这个，家样的看那毛病。因为嘞，亲戚提出偏没吧的，不要偏没讲话，不要。老美女呀，那么多因为嘛，亲戚提出话呗。哎，那么多，哎，陪路亲戚来，说那忙，不要我明星哦。
ตั้งรูปยืนซะมาเปล่าตั้งรูปยืนซะมามาละว่าช้าหมดบ่เปล่าซ้อมเนี่ยปัดตาขยะตรงนี้ตาซ้อมขึ้นเอาเลยยืนไว้มาชิงๆก็เราไม่ปีเลยบ่เปล่าอนุปัญญาดูเลยยารู้เลยตั้งซะถ้าทางอามังสิท้อทางนู้อามังยังจ้าโลเลยชิงๆเนี่ยผิดบ่นี่บ่เปล่าผิดบ่นี่บ่เปล่าดาเรียนเนี่ยไม่กล้าได้เว้ยเนี่ยชวนน้องวินชวนน้องเนี่ยเปล่ามาหนูยืนตายปัญญาดูอีอากาศยังล่าเสียนเอาเลยนมรอมาชูซาโลบ่เปล่าดาคงน่าโดเส้นเหนียวสูงนี่ได้ป
家家也来，嗯，阿家这边的话，现在我没修啥人嘛，不的，大哥，咱都是没有手里带官文那个嘛，没完成的，修啥人手里没人家也，嗯，等到后边，你不要也把他们弄弄好，大有空气的比，大有空气的比，大马大，大马大，小马大，瑞塔在那个谁家来查片也比，我话给了我，我听到的也比。 哦，你们听到那个了吗？阿弟，咋的？阿怕的，别的咋？阿怕的，别的咋？屁股屁眼没？屁股屁眼没？妈老偏，妈妈偏。原来没二妹多，你不要给巧皮心。都那么些，原来你妈的，你别好呀。偏，谁能是偏？嗯，那么老爷子的，你那个学青年哦，莫不要偏点路被你妈的。 我话多嘞，一样都是不比嘞，一包根煎的，对面并不在乎多嘞。叫我这个你咋搞？起码撇，搞你妈里的，对，好了，你先那样看，嗯，包根这个几个快呀，开始。嗯，什么一个七段贵一片，小叶难叶，啊，半杯不，第一看到我了，那么咯，看到我了，哎嘞，哎呦，毛皮呀，也没弄得住。 那么老个，老总说三三六年也没弄。妈妈没弄，妈妈。但第二个要加个大多银，没嘛个大多银没得嘛。妈妈，没大王没呀。为的哈就我大了嘛银，啊开开没毛刚难怎么的呀，白露高子了，没小龙了，那从他妈阿弟阿弟个没把的我的呀，没呀没呀。妈老呀，这个是啥？一个人在阿对嘛银，阿拉一个人退嘛，瑞塔去呀没嘛哈，阿对塔去呀没。 妈妈，老公，妈妈，算了，就不骗了我多少个。妈妈，老公，那没没希望的呀，没啥的，我管的不会。就把我母乳怎么背完呢？妈妈，老公，俺老公俺孙女那么背完呢？可没老婆呀，我去也，可没老婆呀，老去熬韭菜，第一个俺不会背，第二个俺不会背。妈妈，不要，老公。给，那么咯。 哎，苦情啊，啥比比比啊，三幺五说。妈老，谁来着？阿对啊，后面有人拿水面抓过三五他。阿对，阿对，啥比水面他妈阿对呢？你怎么那么耶？你怎么喏？妈妈不要。阿对，说的哎呀哈，可怕我面上没着，可怕我面上没。妈妈，那么着到底吃方便不要？对，再让我当妖精。 啊，再让我当妖精，啊，再让我当妖精，顺便看巡演我嘛，对你我们下个乱乱帮忙嘛，他来不？他没得本事，啊，七天烧皮，十天倒麻木，养着我那啷么吃啊？看嘛，妹妹，阿兰住的。
我不要为了我的呀，比梦罗也我不要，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 我不要为了我的呀，比梦罗也我不
จุดตัวกันยังจุดตัวกูงูเรียนเต็มไปบ้านเนี่ยอ้วนสวยดีน้ำมันไปเก็บบ้านเนี่ยขมิ้นเราลุ่มชี้พาขมิ้นเราลุ่มพี่องจูซาดีสักก้าอมวยเบ้กูมาดูพี่มีมาติดสารลุ่มมากระดิสวยสักก้าใจมองพี่อาผมมาติดสารน้องลุ่มเย่บ้านพี่อา มองพยาวชีมองพยาลูกพี่เอามองพยาเย็นเย็นด้วยเลยเจ้าสุดเป็นวันนี้ก็สิ้นเดือนมาเข้าป่าตาบัวเลยมองพยาลูกกับมาม่าจะมีกินจีสุชิ้นลูกข้อขานในมือยังจะเกิดเรื่องอะไรเลยมาเข้าไปบุญอ๋อที่นอนดีเลยเอ็ดีรอตาลูกเลยอเมริกาอังเลยอันนี้เลยมาพิจิตรไปบุกไป มองพยายามไม่มาสักอันใดยกเจ้าก็ท้าตัวยึดตีเว้ยเว้ยอะไรไม่มาตามวยยึดตีเว้ยเว้ยอะไรไม่เราไม่ตายเลยตะเคียนมันยังยิ่งสาดในแต่ตีมันยันลบอาวุธอันนั้นพี่เฮาเนี่ยตัวลาจีเขาเนี่ยตาด้วยเวลานี้มาตีพี่รอตะเคียนมาเจ้าได้บอกคุยอยู่ยาวไปรอคุยอยู่ยาวไปรอ ตมีรู้เอ๊ะเขาจะขนาดใส่งานยังมั้งโอ้ที่ว่าตมีรู้ว่าโอ้ที่ขยี้ดีนะเป็นวันยามยามมาเลยกูเอ๊ะอเมจิตีกูยังตีบีอาจีนะกูเอ๊ะโอเคจิมารู้ลาตมีอ่ะโอ้ยว่ากันลูกเอ๊ะกูเล็กกูซาเลซากูอะไรตัวบ่เมียกูมาเลยกูเอ๊ะกูมาเลยตมีรู้เอ๊ะเมจิอ่ะอันนี้ที่จริงว่าอะไรใช่โอ้ที่รู้ว่ากูเอ๊ะอเมจิตีจีเนี่ยเจ้าเนี่ยก็จะช่างมือบ่กูตมีเอ๊ะ ตมีรู้กูรู้ตัวจ้าลาจ้าพี่ทุกตัวเลยมาโอ้กาลาสามวันกูตีลามีกูตมีรู้กูรู้ตัวจ้าลาจ้าพี่ทุกตัวเลยมาโอ้กาลาสามวันกูตีลามีกูตมีรู้กูรู้ตัวจ้าลาจ้าพี่ทุกตัวเลยมาโอ้กาลาสามวันกูตีลามีกูตมีรู้กูรู้ตัวจ้าลาจ้าพี่ทุกตัวเลยมาโอ้กาลาสามวันกูตีลามีกูตมีรู้กูรู้ตัวจ้าลาจ้าพี่ทุกตัวเลยมาโอ้กาลาสามวันกูตีลามีกูตมีรู้กูรู้ตัวจ้าลาจ้าพี่ทุกตัวเลยมาโอ้กาลาสามวันกูตีลามีกูตมีรู้กูรู้
哎，来多呀嘛呗，你来多呀嘛呗，乖。阿妹姐，阿妹子啊，我怎么了？哭了，一直说不想来，偏讲别的对。打住吧，乖，打住，打住吧，乖。给，给，给，怎么了？多少人啊？人家看你啊，多少人家嘛，没有啊，多少人？哎，搞嘛呗，乖。
明天不认得你了，明天搞么？不要让撇白的，别。那弟弟乖乖的，等去把他们拆包啊，可以？一会儿看怎么样嘛？处理也不往撇白的，没别的，别都先退，都先退，一会儿别门内，一会儿骂表扬，如果我这人没冤骂么，少要，明天趁毛很少来我们嘞。 爸爸，婆婆吧，爸婆婆吧。OK，爸爸。别留冷看你了嘞，怎么也？要为了扩展嘛。OK，别留看我嘞，爸爸耶。爸爸对。OK。对。OK，行。对，爸爸。OK。哦，刚妈咪是，爸爸对，对爸爸。对。对，爸爸。刚妈咪爸爸耶，怎么就搞笑了？你搞什么？妈多的咪啊？爸爸对是也，对看你什么心？对看你什么脑？爸爸。妈咪的脑。妈咪爸的爸爸耶，妈咪爸。爸爸对脑。哎，爸爸对。爸爸对，爸爸说了，对说了个，你哭，你要。 哦，这边爸爸，爸爸，今天妈妈不尿了啦，来，爸爸，尿过来没来，爸爸也没有。哦，我，爸爸，你那给呢？哦，对，爸爸，哦，尿过来没来，爸爸啦，爸爸来，爸爸，哎，爸爸，尿的少，爸爸来，爸爸。我爸不，爸爸，尿的少，尿过来，爸爸，爸爸，尿的没少了。你把我当米了，可以个，别给我多没留着。对了，爸爸，怎么，今天那怎么样？太阳光是不的，好，干了什么那个屁股，怎么多些呢，爸爸？ 哦，干了三班那个比出来，有的那超费干回来，怎么也可以个嘛？你啦？就是那超费回来啦。哎哩，爸爸，可以跳跳了，哎哩，我要多嘛啦，行不吧？干了三班那个，我要多嘛不？哦，这边这么来表的爸爸，我打的爸爸，这么来哎哩多的那爸爸，可以叫嘛嘞？这么我跟他好多话，喏，爸爸，来表的喏，爸爸喏。哎哎哎哎哎，给，怎么来个？ 哎呀，干了三班那个多没事了，第二天啦。第二天吧，爸爸，怎么第二天？第一路抽烟，来上班嘛，没路还没瞧，好的。好的，赶快爸爸，怎么这么多？爸爸，爸爸，我打来叫爸爸。Hello，哪里来的爸爸？爸爸，啊，爸爸来啊，来叫我碰你，我没有手机，我心里哦，我老皮打来，爸爸，来我妈不，我在家里挂的来，爸爸。爸的。爸的，爸爸。 嘿嘿，好嘞，爸爸，爸爸嘞，在家哎，别来我店来了。哦，哎呀，你这里有阿妈吃这个的。哦，好嘞，好嘞。我要自己在家，在家叫。哦，在家，好嘞，在家店那路了，好嘛。怎么这么孬，爸爸？哎哎，好嘞，好嘞。阿罗，别的话嘞，这样我那东山庙山的爸爸哎，爸爸来上班应该明年爸爸哎，怎么俺家路没得那个爸爸哎，怎么不留了我们嘞，爸爸？哎，来明年嘞。好嘞，爸爸。怎么也干那年嘞？好嘞，爸爸。怎么办的呢？好嘞，好嘞，刚买爸爸哎。 老多面没跟漂移了哪个，老多面没跟漂移了哪个，不把这边不干的庙来没，这拖老庙事的哩。哦，爸爸，爸爸，爸爸，你来了，爸爸，爸爸，来家里头，爸爸，爸爸，家里头来，爸爸。在家没有谁干你喽。 爸爸嘞，爷爷这个月色干呀的嘞，爸爸，爸爸，月色干嘛嘞？怎么看不没嘞？爸爸，怎么看不没嘛？爸爸，怎么看嘞？怎么？给阿爸嘞，阿爸嘞，干的。OK，OK，怎么这边喏，爸爸。哎，别这边。OK，赶快，爸爸。哎，你爸爸怎么这边喏看哪里？爸爸，哎，别那话嘞，鸡巴我来三对呀，爸爸，哎，把我呀一身身的没体验下吧啦，爸爸，我们这马别的家马啦呗，爸爸，哎，这家马啦呗，喏，爸爸。哎，阿拉这家马啦没无。哎，好的，爸爸。 爸爸，对嘛啦，对嘛啦，爸爸，对嘛啦，对嘛啦，对嘛啦，啊啊啊啊啊啊！爸爸嘞，你那跑的爸爸耶？他没事的，暖的，别忙的，怎么样？啊，六岁学了，我爸爸就要表了吧？结束几万，爸爸耶，结束几万，爸爸。给，他没来上班，我爸爸来干啥？OK，爸爸。两个奖。 喏，可以个，把那路暖的嘛，走路。刚我比爸爸耶。给，爸爸，我们喏。OK，OK，OK。哎，你杨总阿弟，你杨总阿弟，可以个啥吧？没，你家那不然对了，快来呗，当当秋路，干大爷，上班那个不包回。
ตัวหลูเด้กาละสัปปันนโกโซดาฮ้อตุ่ยล่ะสายีถ่าเด้โอเคบ่บ่จ้ามาตุ่ยบ่เลยบ่บ่เอ้เนาะโอเคบ่บ่กาละสัปปันนโกโซดบ่มายำหลูเด้ตบอบ่โอ้ก้องมาพี่บ่บ่เอ้ถ้าเด้บ่บ่เปียวอยู่ซะนาช่องเซ่ซูจ้ามาช่องเซ่ซูละจ่องขวยเบ้โลทีนี่ดาอะกูบ่บ่แหน่มองหล่าโลเลยคณะเลบ่ล่ะบ่บ่เอ้บ่บ่คณะเลบ่เอ้าล่ะบ่ดูลุ้งแก่เทนโลบ่ดูลุ้งถ่าเลยบ่บ่บ่ด้วยลุ้งดาด้วยลุ้งดา ด้วยลุกดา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 ด้วยลุกด
ya khu ke si da jao kai a chit song tu si da si bo twa me no ตอกาศีเมียผิดนิยอดล่ะกวยโหม่มาเลยสิม่มาเลยซ้ํามาไม่อยากเลยเอ้ยพ่อโตจมสกามาตอเลยมงเยกระโดดลงมงเยโตจมป้าตอเลยมงเยกระโดดมาเนาะม่มาบ่กวยม่มาบ่งานมาเยโหว่ากะทูลาတော့อป่วยนี่อเป็นติอต้วยนี่เนาะอต้วยติบาเลยกวยโอเคตีก้องน่ะไม่ตีก้องน่ะอาจารย์น่ะลงไม่มีบาเลยมงเยจมลาอ่ะอม้าซุล่ะยังซ้ํามาหนูปีหูจมลาดาบามงเย อ๋องานธรรมเยกาลสัมปันนโกสุราดาปองานธรรมเยอ๋อหอบไปมงเยอืมอีอมยอมเนี่ยตะมี้เยจายเลขณาเยมาตอปริตรีเยพงโลอเชิงวะฮะตึกตอเทนช้าละบาล่ะงาอีปัญญาญัตติเนี่ยจี้อ่ะเยตะวะอ้องชันนาจังปิ่มเยยะนาลุเนี่ยพวาตันเซมาหมู่ปาเวงาคุณีปี้มาดีอี้ต่าละบาเวตัวโตเลตะมี้เนี่ยตามญาติบ้าเวบันเกยะนามะจ้ายะ ไปช้ามาเต็มออกมาเว้ยดิโอ้กุสุเคลาณณมาชีวะชีวะเนี่ยอุ้ยล่ะสกาเปล่าจ๋าเลยทีบานะกูแค่กับตวยอ่ะมันอธิมันกูตะเน็ดนานนอกมาเปล่าโอเคพ่อบอนี่ก็อุริสาปุญนาลนเทนช้าได้ตักกะตีลาดีตาปาหมอกตะหยอกเสียผิดไปเลยเด้ยวินตาเลยจ้ะมงเยมงนี่เนี่ยเปียละวินตาเลยจ้าทีใหญ่นั่งใหญ่จังงานใหญ่เปียญาใหญ่ก็ปูโลเอี้ยญาละบาดิมงเย อะไรก็เสียซีซนาเนี่ยจม้าเวนาโอกูก็เพิ่มมาอี้ละอูฉาต้องมาเองเมตตาต้องคําไม่ได้มงเยจม้าเมตตาต้องคําไม่ได้น้องมงเยเอ้นครมาเปียวออกบ่กวยอซนตบอไม่อยากออปริยต้องญาบาซูโอเคมงเยจนุเชโกเพ่กาละชีซวากั่นคว้ยขวาอยู่ก้วยกวนนี่อ่ะน้ำเนี่ยมองด้วยตะยองตุห่านซองงูจ้วยปะไปรอคงมาบิมงเยจม้ามงเยไข่ไอ้ไดตุบ่ มองยิ่งมองยิ่งอะไรมาตีลูกเราไม่ได้บอกเราไม่ได้มองยิ่งมองยิ่งมองยิ่งมาเปลี่ยนตัวเราไม่อู้ฉาเราไม่ว่าไหนออกมาเป็นมองยิ่งอู้ฉาเราไม่ว่าไหนออกมาเป็นโอ้ที่พี่ป้องหนูอีไม่มาดีกว่าช้ามหก จะน้องมีเกมมาพอตันเสียงตอแต่อุดมเส้นน้ำมาเย็นพิบไปเลยจ้ากันคว้าเลยจ้าร้องจ้ามาจ้ามาก็ติดกันง่าเส้นหน้าจ้าส่งเงินยาจ้าลีบีจงน้ำมากูไม่เบียบ้างเวกว่าช่างปีปานิตากะเงี้ยสิทธิ์มีกูเงี้ยบารมีมวยพอยาสิทธิ์มาเสียรู้ทะเลท่ากะกูปลาลูดูตาติ
啊拄他吃哦，哎呦那细段呢，给俺了嘛。红爷，我哩大官爷才没呀。讲话红爷，讲话嘛。马哥马哥，我的话为引导。这个这个，人家提我的呢，阿金那米路呀，呀呀！一百那个宝贝，莫打是因为，那老子怕是老他耍把瓜的，哥他妈偏皮乎，这边个那边那个是个家老不比的孬，这老子阿老提我的呢路，少少钱阿不丢给家把的啦，阿金那米路。托江，如若贪你，马哈西对，都卡爷嘛，老爷干爹，娘咪给我，打断贪你，干了三百米路，要是一多，一苦为花落，但谁拿不得落？不拿那个，没牙子一，阿三不拿那里干牙子米，花比较嘛。给我打棒球，打算谁输？三班的姑娘，这个都是要注意安全。一人拿单身米修年月，路转是那个梅花米修单身，花面芭蕉，给我打棒球呀！你怎么退了？再不下去，人家得死。我立刻为那等一个，好心人要违法奖品，他老不拿，就要把你丢他跑路。高人那么的耶，我若在山里追，天边怎么样？也干了，他怎么样？他那个老老实的，啊，跑跑了个遍地都还满的，这个人让大跑看了有哪叫嘛？他该表的又为了么变跑了不？这山丘一转大路。今年嘛还单苗路内交吧呀！好，我那不看嘛。大家，大家少年是那个名字，路边嘛一口内卡巴拉罗里拉路，啊，怎么也是俺这来白么大呀？哦，一家母少个家族，大伯，大伯，大伯，阿伟阿三。哈哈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 哈娘啊嘞啊大三年呀路啊嘞啊个嘿妈子那个我这一抓抓谁家娘娘谁家娃那咪娘你一走在空间上啊大苗哈那苗子啦地老没都一边呀啊大家高别白无内来呗我家啊算呀地家为家向下家嘿三边三头啊大苗子哈我嘿要家空啊地嘛我嘿要家空啊地嘛那为不能再念再念再就不能你们念
mazazwe, beri mahu tanya tak pun, tahu itu daru dan dari istilah kara kara yang sangkana lakana, setara, bayi nama ni kau dah bumi dah so kau tak piang tak kuat, kata mandi yang lebih pula, sendam music lagi pula, sewa setor setor yang ni ya, atarat tersesat pinya le, koror, tanya ok ya baby, tanya ok ya baby, apa benda jiru eh, jiru senaka.Tara tak sesiap ini ada maro, emakkan cuci la babi deh ya. Di mana jiro? Ini ada belau berada. Suam sih deh, ya lumi udah bau. Apem sih deh, dah hal eh, alang apa jiro? Di mana jiro? Di kau mau dah ini, ya ini cukup. Mana ini? Sekarang ini lo, nak usir apa? Siapa mau? Di mana? Apem sih deh, mau sama dah.Melo pam si dek kau ni, baru kulo cinta ni ada, lega. Oh, tikan ni sama jiro ye, tikan ni sama. Di mana jiro? Tikan ni hari, awam ini sura, mengelar bawa ye jiro. No? Jauh tikan ni mana jiro? Tikan. Tu soli, tikan ni meba.看那些人，拉的，小伢子们是叫人怎奈干的？拉对了，嘿！嘿！马哈达拉，别们那户，谁呀谁呀，先别伢，提大把毛，抓起腰皮毛，都跑家忙着。Kita mahasiswa ni, tiada amiga nyatara, tamanya mahupun mahasiswa ini kini tepo, nanti tepo di mahasiswa ko, mahasiswa ini luar miaru di kini tepo, nanti tepo, cikin nita segoi, ini datang mahu jauh, tentu bila luar miaga cikin nilu, thoto to tadi jauh, mahasiswa ko, mahasiswa kalu, ni beri kita.但都比咱路面个七开二路，偷偷到打的个，西点到要见面都的，利用那个都一眼阿个没差别，那龙那对嘛，都一眼阿个他也没其他。妈妈，利用一眼那面
sei tha mye jwa ni da lo a mye ma da ma ni chin ma ne chit da a mye ma da ma ni chin ma ne chnauk tin ja ga do jian sa pe mya ku nga i chit da ma mi ba yi lo pa la bia pa la bia a mye ma ne li le bi an re ji ya mi a nei ma ne li ye mwe ki yan so ti ya ta ja ma nei ma mye ti ti a ywe ma nge ma chi ma ni ma we ma ne ba le ta nga lu le ညာကြောင့်ငင်းတို့ဆင်းရဲစီးဆောင်ဝါနဲ့ဖြောင်းလားဝါနဲ့ဖြောင်းလားဒါကြောင့်ပညာလိုတော့မပြည့်နဲ့ဥစ္စာလိုတော့မညင်းနဲ့ရန်ရှိမှဟုတ်ရမြင်နဲ့ကံရှိမှဥစ္စာတင်အတုံးကြီးတော့မပြည့်သည်စကလုံးကြီးတော့အချင်းနဲ့တေကြတော့တက်ရောက်တိုင်းမထင်ရှားတော့အရက်တော့ပဲဗျာဒါကြောင့်လဲအချင်းရှိမှအချင်းအမြင့်ရှိမှအပွင့်အထင်ရှိမှအတွေ့အမဲရှိမှအဖေပါဗျာအေးအာကုန်ရတိုင်း အာရောက်ကြမဖြစ်နိုင်သေးဘူးချစ်သားရဲ့ဒါလည်းမှန်ပါကျန်ကန်းစားပေးထွေးထွေးသည်လူပြေလောကလူဘဝနဲ့နှိုင်းစားနှိုင်းမအတုံးကြဤတဲ့မှန်ပါစားထွေးနဲ့ငါးထွေးအနုစားပေးနဲ့လူရွာပြေဆိုတာဖြူမယောင်နေလဲမဲတက်တယ်ချစ်သားရဲ့မဲတက်အေးတူမယောင်နေလဲကွဲတက်တယ်ချစ်သားရဲ့မှန်ပါဆိုကြပါစို့ကွယ်ကျန်ကန်အလို့ရလူမိုက်ကိုရှောင်ခွာလူလိမ္မာကိုပုံမာတဲ့တကယ်လူသားတွေမှာလူမိုက်နဲ့ပညာရှိ ခွဲကြသိမှုအခက်ပြန်ရောခက်ပြန်ပါဗျာလူပြောင်းစိတ်တိုးကိုလူမိုက်လို့ဆိုးမလားမဆိုးနိုင်တော့ပါဗျာနှုတ်ချိုပြီးစိတ်ရုပ်ရင်ထိုးလို့ပညာရှိဖြစ်နိုင်မှာမလားနိုင်တော့ပါဗျာလူပြောင်းစိတ်တိုးလူချိုစိတ်ကထိုနှစ်ယောက်မှာထိုကောက်ကိုမပေါင်းရဘူးကွတိုးပြောင်းကိုပေါင်းရမယ်ချစ်သားရဲ့ပေါင်းပါဦးချိုပြီးကောက်တဲ့သူဆိုတာမျိုးဟာပြာကြီးစိတ်ခတ်ထောက်ပတ်စိမ့်ပါမစားရတဲ့ချစ်သားရဲ့
खोबचे ताजोरे मस्त इंद बेच्या दलो सामया वामया अलगा बोलू मैं पीरो चिता मैं पीरो มาละบ่เอียมาละบ่เอียอาตรียะตะเกเจตุชิงอ่ะคว่ำอยู่มั้ยเสียเพียงตะบี้ตาอีตีจ้าหลุดอะเม้ตะคู่อะเพียงปิ้วปิ้วหลุดบ่เอียเปี้ยหมดบ่เอียเอตีหลุดเนี่ยเม้ไหนมาล่ะญาติอะเพียงปัญญาเวเสร็จตาเม้บ่ควยเม้บ่ฉิดตาไอ้ช้ามบ่เอียตาดอดีชิงอ่ะที่ตาเมษยาอีแต่มาจีบิตะบี้ยิ้มขึ้นมาเปีย ตารอเนี่ยดูไล่ยงจีนไซชิงเปลี่ยนดูได้โหอไหนไปไล่ไตไปไล่ไตตารออีอะเต็นะลงมาอเมียช่องเนี่ยก็สกาตะคู่จอกนาคู่เนี่ยก็จาโรงจาละมาเปียจาจ้องจาละเนี่ยถ้าจากตารอเนี่ยดูไล่ยงจีนไซชิงเปลี่ยนดูได้โหอไหนไปไล่ไตกระเรตารอตารอไม่ย้ายเนี่ยสกาอะพ่อแม่เนี่ยตาอะพ่อแม่เนี่ยตาหลูคู่จอกเปียมุ่งมาตาดูยังกามุ่งซูมาตาดูยังกาหลูเนี่ย อจ้องตมาริยะบ่หอดตาริเปาะจาด้วยตะบี้ตาอัจฉะตนะเยเพ่พระพยาตะเกเจตุสินสุราญีดูผิดบ่ตะเพียญีดูผิดบ่ละเพียอโลขัจจาบีขัจจาถ้าจองเลยสู่ท้าแกจาบีขัจจาถ้าจองเลยสู่ท้าแกจาบีดาเวอเมมานวาจองอภีพยาอหลองอเมมาจ้วยลุเดอภีพยาสิอเมตามะญะอภีวิเตตะ ชิดาเนกะอนัตมตกะเป็นเมยตะเหมียวชี้ดาเป็นจรุผีไก่บิเด้งาตะบิชิดาเต็มเมยจ้าเดหมู่ต้ามะปันอภีมั่นโกอภีอย่างเคล็ดละบาเรกวยเคล็ดละบาเรกวยงาตะบิเมยเดหมู่ต้ามะยังอภีป้ายโกอภีไหนดูตะเป็ดสิเดชิดาอีดูบาเลเปียโทตูกะตะช้ามะหุเต็นอิเมกินเจตุชิมินผิดไปเลยเปียตะจาวะลาอีกะบาไนมาตาเมกินมาล้วยล้วยเต็นอิอเมโก พี่สู่ไหนดูไม่สิมิตรมันติสสารหน่ายล้วยมันกันอภีตายาเสียบ่อเมฐานมาเมบ่ารอจิตตาอเมฐานมาตาเมบ่ารอกวยสวยสวาเมยเมยะเลอภีอคามาเมโตเลพี่เยกะอมุชะกวยมะเลต้ารอลุบเพียงนี่บ่คัดละบ่เปีย ขมยาอะเพอเมยาวะขมยาอะเพเปดบ่งเลยยองเลเลเนยองเลเลเนนอกตะเกเสสยามาปอสนะกะโซรา
mama piabaro takati la sia daba takati la sia daba aa sia daba taloka lo aman song na long na takhin jesu shin sia ga tabi ta a chetana ye phi pha phaya takhin jesu shin sura Midu pide ajao phwe alo thole pa ro pyo pyo le phalo phaya phwe alo thau pa ro phaya aphe ga ma hout da re sauk kha la pwe yo li da la ananta nga bya apha pi ta pa de na mo nga le ti ti da mya mai no mu ba phaya Ya ho, ti ti na mya, pya la mu ba, phaya. Pya pya, pya pya. Ku do ka ပါစေလို့အမေဆုတောင်းပါတယ်တာရဲဆုတောင်းပါလူရဲအော်မောင်ဖယားမောင်ဖယားအရှင်းသဖြင့်ဆိုကြပြီမဲ့ပြိုကြလို့လဲဘုံဘုံလေးတဲ့လေဘုံရဲကောင်းရဲ့ညာရဲ့ဝရရရှိကြလို့လဲဘမယာထင်းမှာကျမဆိုတဲ့ကံကဖန်တီးလာမှာဖြစ်စကောင်းနာရီဖြစ်ခဲ့ရပြီချစ်တယ်မယားချစ်တယ်တာနဲ့သဘုံမြေမှာအတုမနဲ့ရပါလားဖယားအတုမနဲ့ရပါလားကံဆိုးလိုက်တဲ့တာရဲကံဆိုးလိုက်တဲ့ကလေးလူဘဝလှူထားနာမရောက်စင်းခါလေးက ตาเลยก็อภาไม่ได้ตาผิดแก่ยาเลยอฉิงจังอยู่ยอกล้อเลยเหมี่ยวล้อเปียนเนาะเลยดีตาปมุขขะเสียทะคินเยเจซุรอจอกยกจ้ารู้ตะอะตะทารัตตาปัญญาญาปี่สงแก่บิเจซุจีตามาเลยเสียทะคินเยเจซุจีลาบาเลยอ๋อตาเลยบลาไปอติปัญญาฤจ้วยวะบิเมบลาไปปัญญาฤตอนี่บิเนไอ้เปียนล่ะลูกอเมยังเวเนยกเปียนเนาะเลยตะแก่กูอติไม่จ้วยเลยคลิ้งเงินเตี่ยวโหลบาล่ะตาเย ยินด้วยหูก็ชิมหัวโลกอาลุตาตรีมะมุ่งไหนมาล่ะลูกเอ้อเพิ่นน่ะบาเลยงาสิ้นซานเลยล่ะอาเชิงนำจาจังโหลน่องลาแกบีคาเรสุจีเชิงตาเลยไอ้เปียนลานี่จ้าบาเพยเมียชอกป้อนี่บาเลยตาเอ้ลูกเล่เพยเมียยองนี่บาเลยบะซุเนี่ยเมียตั๋วเบเนี่ยยังขึ้นนี่บาเลยลูกเอ้อุ้มเล่เมียวไล่ย่าตาเอ้ลูกเล่อุ้มเล่อาเชิงญาตังโหลไอ้มายกป่ามะล่ะตาเล่ ตาโรยอยู่เตียงไงเตยจี้ช่างเนี่ยตะกอกคลิปจ๋าอยู่เนี่ยไม่บ่าโดมามันยิ้มซะดังตาหล่าอยู่วามันยิ้มมากปูซาน้องเลยอ่ะไม่แน่พามาฉิอุ้งป้องเลยอะมาเลยอเมกูซาผ่ากูซาตาเลยปอมาฉิเนี่ยตาเอตาเลโหสิกูอ่ะอเมเป็นมานูเนี่ยไล่ตาเอลูกเล่ยิ้มละย่ะเฮ้ยเนี่ยเสี่ยวตัวนี่บ่าเลยตาเล่แค่ดอนน่ะเว้ย มะเลตาลิก็แลเลตะแกกูตะซุโดตะซอกกันเลเบไอ้ตั้วบีเบเนียเมียเบดูเนี่ยยังผิดนี่บาลิตะไงจีเนี่ยเนี่ยตุยนอกจะเปียงจะแห่เนี่ยเอ้อ้ออตันจ้าบาล่ะเมียเมียชายอกเมเว้ยเมเมียเมียชายอกเมตาลิจ้ามาเลยโยชายอกเม เจนะเมเมเจซูจีเลเมเมปะปิสิโตวัตตะมะโนปะริสะกิโตอุปัฏฐายะโกมาตาปิตุเนยะเล
ตายตาเปลี่ยนมาพี่จ้ะดูดิเอาไม่ใส่กูเนี่ยตายตาเปลี่ยนใส่กูเนี่ยล่ะมึงเลยดูดิเบลีเมียเสี่ยวตัวเนี่ยล่ะเลยแม่เนี่ยกูไอ้เปลี่ยนนี่จ้ะฉิงจังไอ้เปลี่ยนบ่ตายไม่อยากเปลี่ยนเอาเนาะเลิกล่ะเปลี่ยนมาพี่ดิคลีอ่ะดิเบลีเมียเปลี่ยนล่ะเลยตายเลยแม่เนี่ยก็เปลี่ยนล่ะเลยตายเมียสิไม่ก้องเมียน่ะไม่ก้องเนี่ยตายเลยมาตายเลยเสียทางอ่ะเปลี่ยนล่ะเลยหุบล่ะตายเลยเอ๊ะถ้ามาบ่ตายเป
ตาลีสาเนี่ยเปียงเปียวอย่างอ๋อสอบพี่อ๋ออเมริกันมุสยอริโจทาราตาลีตาลีตัวซาลีอ๋ออเมริกันอเมริกันจูอะไรมั่วบีมาดามเอ๊ะซาราเรดองไปเอาตัวมาไม่ตีหรอกอเมริกัน อ๋อจ้อพี่มาพี่อ่ะนั่นน่ะพี่ตามินเนาะไม่เอาเลยซาราวันนี้บ่าวันนี้บ่าวท้อกันเนี่ยสิหนิลูกเอ้ตาเอ๋เปียวซะมาโอ้อมะเลดิเอ็งเปลี่ยนอะไรไงดีไงดีไงดีไงนี่ล่ะไม่ทําမျိုးนี่ไม่ใจป่าวซาเอ้บ่รู้ผิดน่ะเลยเปียวซะบ่าได้ไงน่ะบ่าได้ไงน่ะเอ็งนี่ล่ะบ่ไม่เอ็งเอ็งล่ะบ่ไม่อยากสิลูกเนี่ยไม่อยากสิลูกไม่อยากสิลูกอ๋อเลยตาเอ๋ ตะเกเบ้ฮะมันเลียวได้สึกาคารวะเตียมเมเมบุซวยตาเมเปียวตาเมเมตะเมียเมเพียงเมเมเปียวเมตะบาเลยตายเมียเลยคลีคลีซะก็ไม่เปียวเว้ยเนี่ยบาเลยเปียวเนี่ยเลยไดยะคลีล่ะเนี่ยไดยะคลีล่ะตาเลยเนี่ยเลยเว้ยอเมยเนี่ยอเมเป้เลยเหรออเมตาเลยคลีเว้ยบลาอะแต่เว้ยจี้ๆอเมยเนี่ยเหรอคลีเว้ยบ่ตาเลยไฉ่ตันยวยยอกเป้เนี่ยมีบายิงวยยอกเอ้คลีลูกหน่วยซุสุราธรรมมาเนี่ยเมเอ้ยไดยะคลีล่ะเมียโอ้คลีอ่ะคลีเรา
le tek ti la ta bang kha le nia ga lu nyu thwa thwa tek tu chaung mai phit ni bi ba phit le ta le ta le set tat pi chauk tat pi pyo tat pi yi tat pi ngo tat pi au ba bi a ta o le ywa le ga lu le ga ho lu wa thin thin di ma me yin le sia ga me ma le ho a pha ma shi le kaung ne me ya le pi lo မောင်ဆုံးမသားရမင်းအကျွန်တော်မောင်ဆုံးမသားရတို့ကြီးတယ်မင်းရောသားရဲ့အမရဲ့အမရပြဘာကြောင့်များသားလေးမျက်စိမကောင်းမျက်နှာမကောင်းဖြစ်လာလဲလက်ဆက်တယ်မင်းငါဒါဝိုးသားရဲ့ဖြစ်တာဝုံမင်းဟာဖြစ်သားရဲ့ဒါဆန်းသလားလူလေးမောင်ဆုံးမသားမောင်ဆုံးမသားပြောလိုက်တာဆန်းသလားလူလေးမင်းနဲ့ကွယ်ဒီလိုပေါ့လူတွေကဒီလိုပဲအဲ့ဒါခင်ကြီးကိုမင်းတို့နောက်ကြတာပြောင်းကြတာခင်မင်းနဲ့သဘောရင်းမပြောတာကြတော့စကားမလှမောင်ဆုံးမပေါ့သားရဲ့ကဲကျေးဇူးမောင်မင်းကတော့ကြည့်စီဆိုးလာအောင်လောကတစ်ခုလုံးမှာတခြားမှုဆိုးမှာတယောက်မှမရှိတော့ဘူးလားမင်းမင်းကြောက်ဖြစ်မှုဆိုးမှာဖြစ်လို့မင်းကရှက်နေတာလားစိတ်ဆိုးနေတာလားရင်းသားလေးဆင်းလို့ပဲသားရဲ့ပတ်ဝန်းကျင်ဆိုတာအဲ့ဒါပဲဗယံဗရာနဲ့ရက်ကြော်ပြင်မှုစကားသိသိသုံးရရင်ကြည့်တော့နှလုံးသားလောက်ခေါ်တယ်သားရဲ့ပြီးတော့ဒါတွေတွဲမနေနဲ့ငေးမနေနဲ့အုံလောက်နဲ့ထဲစဉ်းစားမနေနဲ့သားလေးအမေကြောက်ထားရင်မို့ပြောတယ်သားလေးမသွားချင်အမေကိုယ်တိုင်သွားယူပေးမယ်နော်သားလေးနော်စားနော်စားဒီနေ့ကျွန်တော်အမေအဲ့ဒါသာပေးတဲ့ကြောင်းနဲ့အမေဖြင်းဖြင်းမပြေတော့မင်းဘာကြွကြွမဆောင်မဆောင်ဟုတ်ကဲ့ရတယ်အဲ့လိုမျိုးဆောင်မှလည်းသာပဲမဆောင်မဆောင်မဆောင်ဟာလေးရတော့ကက်တော့တာပါမြောက်ကကလေးကဲပါသားရဲ့သားလေးကလေးကလေးဆိုကြီးကျန်တာလေကဲပါသားလေးကဲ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 အမေသားလေးကလိန်မှာပါတဲ့သားရဲ့လူလေးကဲသားတော်မြူကြီးအမေကိုယ်တိုင်သွားယူပေးမယ်နော်သားလေးသားလေးကလိန်မှာပါတယ်အမေသားလေးကဘာလိန်မှာလားနော်သားနော်အမေသွားယူမယ်နော်လူလေးတော်ပါပြီလေကြီးတော်ရဲ့တော်ပါပြီလေသာရတ္တ၁၈ရဲ့ပညာထဲမှာတော့ကြီးတော်စနက်ကအမခန့်ချီကျူးလောက်ပါပြီလေဗျာဒီမှာကြီးတော်ပညာတွေဘလောက်ပဲတက်တက်ရွှေမရှိတဲ့ဖခင်လူမျိုးသေးပါဘူးအဖေမရှိတဲ့သားဟာလေအလကားပဲကြီးတော်ဖခင်မရှိတဲ့သားအလကားလည်းပဲကွာဖခင်မရှိတဲ့သားအလကားပဲကွာကြဒီမှာตาပြပုတ်စီကြော်လေးအမေယူလာခဲ့ပြီเนาะตาตาလေးစားလိုက်เนาะကဲตาမစားရအမေကိုယ်တိုင်ခုန်ကြည့်မယ်ဟာအမေစားလေးဟာစားမှာตาရဲ့ကျွန်တော်အဖေကဘာလုပ်လဲအမေပါမင်းမင်းမင်းအမေကိုဘလို့ခွဲနေတယ်ကောပြောတာဘလို့မဲနေတယ်လူလေမေးရလိုက်တာသားရဲ့မေးရလိုက်တာလူလေးကျွန်တော်ဖေရဘသူလဲဟုတ်လားကဒီမှာလူလေး
တော့ဟောင်းမင်းမေကြောင်မင်းမေတာရဲ့မင်းမေနားလေလားငါသားလေးဦးလေးရှိကြပူရရွယ်ကစားပြီးတော့သားလေးဒီရွယ်ဒီချင်းရောက်လာပြီခါတော့အမေဒုက္ခနဲ့ဆင်းရဲနေကြရမယ်ဘာဘဝလာပါအမေကိုယ်ရင်ပြုစုခဲ့တာပါသားရဲ့အမေယူရခဲ့တာအမေသားလေးရတော့မအမေဘာမတင်နိုင်ဘူးလားသားရဲ့မင်းမသိစင်တဲ့စကားလေးအမေမကြားနေတဲ့စကားလေးမင်းဘာဖြစ်လို့မေးနေရတာလဲတဲ့ဒီကလေးဇက်မင်းဇက်တို့ဟာဇက်ပါမင်းသားမစောင်းပါမင်းဇက်မင်းမာတာပြီလို့ဥပါတန်တယ်လေလောကမှာလေမာတာယူလည်းမပြီးဘူးလေမေတီတူယူလည်းမပြီးဘူးအမေခေါ်ဒီခန္ဓာကိုယ်ရအမေသွေးတွေပါတယ်လို့အဖေသွေးတွေလည်းပါတယ်လေမေကိုကြီးစားပါအမေသာသမီးဆိုအမေကိုကြီးစားကြည့်တော့တပ်လို့ဆက်ရမယ်အမေမတနာဘူးလားမေအမေမတနာဘူးလားအမေတောင်းအဖေမရှိတဲ့ကောင်လို့ပြောကြတာအမေမတနာဘူးလားမေအမေလည်းတခါတော့သာသမီးဖြစ်ခဲ့ဘူးမှာပဲမေဟုတ်တယ်မလားမေတောင်းတပြိုင်မေပြောပြပါတော့မေဘာလဲအမေမပြောရဖို့ကောင်းရဲ့အမေမပြောရဖို့လေတောင်းစနေကဘွားမလေးပြောပါတောင်းရဲ့လူလေးအဖဆိုတာဖလားကလကားမချတင်ပါဘူးဗျာမာတာရဲ့ရွှေနှုတ်ကဖွင့်ထုတ်တော်မူပါလားလားသာသိအောင်ပြောပြပါလတက်တလုံးမျိုးသိကျိတ်မရမယ်စကားတော်ရဲ့
အမေရင်ထဲမှာလေဘသူမှမသိအောင်တတ်တလုံးရှင်းပြပြတင်တာခဲ့တယ်ဗျာ။တော်လေးကတည့်ရမှာစိတ်ချမ်းသာပဲဆိုရင်အမေပြောပါမယ်တာရဲ့အမေပြောပါမယ်သူနဲ့ပြောလိုက်ပါတော့မမေပြောလိုက်ပါတော့တာတည့်ရင်လာလို့ပါ။တာရဲ့တာဖေကလေတအိမ်တည်းတည်တဲ့ပုံကိုလည်းမဟုတ်ဘူးတာရဲ့ခုနှစ်အိမ်လောက်တင်တည်တဲ့ပုံကိုလည်းမဟုတ်ပါဘူးတာရဲ့တယွာလေးလောက်တင်တည်တဲ့ပုံကိုလည်းမဟုတ်ဘူးတာရဲ့တာဖေကလေတိုင်ပြီးအုတ်ချုပ်မင်းလုပ်တဲ့အရိထာဇနက်ကဘယင်းနဲ့တာရဲ့ဒီရေဒါမျိုးဆိုစစ်စစ်ပြောလိုက်ပြီးရောမအေးစုံကမပြောပဲရတာပဲဆိုတက်တက်နိုင်ကျင့်လားဟုတ်ပါဘူးတာရဲ့ငါတာလေးအမေကိုတီးလို့ချင်းလို့ရှိရင်မှမပေါ်တာရဲ့မှမပေါ်မင်းတို့အမေတို့နေတဲ့တိုင်ပြီးကမထီလာတဲ့တာရဲ့တနေ့တော့စကားတွေရှုပ်စပုတ်ပြီးပေါ်မှာညီကိုသွေးတာရင်းနေဘေးစကားနဲ့အတွင်းမှာပြီးတယောက်နဲ့တယောက်ဒေါသရှက်ပြလို့တနေ့တော့မင်းဦးကြီးတော့ပေါ်လာဇနက်ကရန်စစ်ခင်းမှာရောတာရဲ့တော့ဦးကြီးတော့ဟုတ်တယ်တာရဲ့ပေါ်လာဇနက်ကပေါ်လာဇနက်ကပါတာရဲ့တကယ်အခုဘယ်လိုဖြစ်ဆက်ပြောပြပြပြအဲ့လိုရန်စစ်ခင်းနေခဲ့တာလေးကလေအမေရင်မပါရိတရင်းနေခဲ့ရလကရင်မဒီခါကြာမင်းဖေအရိတ်ထားစိတ်မချနိုင်လို့ထပ်တလဲလဲမှားလိုက်တာများလေဝီရေဟာကြောငါသားတော့မှမကအခက်ခဲအမေမောင်းတုံနာသမုတ်ရဘယ်လိုမင်းကာစီတော့မလျှော့လုံးလာနှုတ်ဆုံးတက်မှအတိအတိကအမိဖာသည်ဝရိယကိုမှတ်ရမယ်တဲ့တာခမဲတော်ရဲ့စကားဟုတ်တယ်တာဟုတ်ပါဘူးဒါဆိုဝီရောပေါ်လာနဲ့ခမဲတော်နဲ့ဟုတ်တယ်တာရဲ့ရုံနဲ့တယောက်ထင်းတွေပြီးပေးစကားနဲ့အတွင်းမှာလို့သွေးသားချင်းနဲ့ရစစ်ခင်းတာပေါ်တာရဲ့လေဒီစကားကြောင့်အတွင်းမှာရစစ်ခင်းညာဟုတ်ပါတယ်တာရဲ့အမမွေးလေးလို့မေဟာကျွန်တော်ဝင်ပြောရင်အေးစစ်စစ်လက်နဲ့ချတယ်မေတာလေးရဲ့အွယ်လူလေအဲ့ဒီခါကြတော့လေသူ့ဖေမမလေးအရိတ်ထဇနကနေပြီးတော့ငါတားလေးအပေါ်မှာထားတဲ့မြစ်တာစိနာကသူ့သားကိုသူ့နဲ့မချအောင်ဘွေးပြည့်လူပေါ့မှာဖအေးလူသားဖြစ်ရမယ်ဆိုတဲ့သဘောပေါ်တိုင်းပြီးတော့လေတားဖေကလေသူ့ကိုချင်မငိုနဲ့တဲ့တားရဲ့ဘလောက်အခက်ပွေးပွေးเย็นมาจานเลยตาเอ๋ยเย็นมาจานเลยงูร้องงูร้องงูร้องไม่เล่นดูนี่ตาตาเป็นใจแต่ไม่รู้นี่พี่รองาตาเลยว่าไม่อยากเอามาตายทีมาตาพอดีพอดีตวยซูเนี่ยปองอะไรอ่ะเลยตาเพเส้นเมียมาจากันนี่อเมก็นาวซ้องไปเกเรตาเพงาตวยซูเนี่ยปองอะไรปะตายอะมาอนอตาคือไม่ไหวโอ๊เฮ้ยบรุจจจอดูดิพอดีมาจีซันตาอะไรพอราก็เหรอดิตาเผยะนางเซนบรมยาเล่วะโลขอว่าเรตาเอตาเผยะพอดีตวยซุนเนปะวาเลยดินางเซนบรมยาเล่วะคะเลอเมวุเปปิรอตาเลปริตะเยมาจีเนนอกซอขွေตัวราบาเวตาเอลูกเนซัมบานะวะโลเปบาขွေခလေးသာရောက်ဝေးပါတော့သမရခုံပငယ်ချက်လေးသမြမာတော့စင်မြေမှာကြာကဟောဒီသွေးစုံနဲ့ဘဝစားဝမမလေးနှုတ်ဆုံးပေးခဲ့ပါတယ်သာသာဟောရကတော့သူ့ရဲ့လက်ဝတ်တော်ပဲအမြဲဝမ်ဝါဆင်းစင်အထင်းတော့တခါမသေးကြတယ်ဘဝရင်သေးတယ်ဟိတော့ဘဝရင်သေးတယ်ငါကြုံမြင်မကြံညနဲ့ငါ့ကိုကြုံမြင်မကြံညနဲ့ဆင်းခါသလိုဆွဲရမ်းလိုက်မယ်အသေးတစ်ချက်မှစုပ်သွားမယ်ဟိနော်ဘဝရင်သေးတယ်အမေသားဘဝရင်သေးဘဝရင်သေးချင်းကြီးဩအခေါ်ခပ်ပါမောင်တနက်ကဟာตุ๊ดตันซาฮะဟုတ်ပါဗျာဟုတ်ပါဗျာလာလို့ဘဲကိုကြွမလို့တော့ဗျာဟိုလာရေးကိစ္စဟိုတိုင်းကြီးတီမိုကြီးနဲ့အယောင်ဝယ်ခီးဟို
ချင်းတယ်ဆိုဩသူ့နာဖုံမေကိုလာဘာဘာအေးဟုတ်ပြီတပည့်ငါတို့အခုကာလာစမန်းနေဘောဘောအဲ့စင်မိုးကြီးဆိုက်ပလာနိုင်နေပြီညာဆိုက်နေပြီခုတော့ရှိတယ်အရေးကြီးလားငါလိမ့်မို့တဲ့အောင်တော့အေးခင်တွဲလာနေတယ်တော့ဟဲ့ဘာမှပင်လက်ကြီးတွဲတဲ့ခါမှာစစ်ချရရောကြောင်းရင်ဒါဆိုကျုပ်တွဲနာမေရောစင်ရောမပွေးခဲ့ဘူးလားပေးခဲ့ဟုတ်ဟုတ်ဟုတ်ဟဲ့မင်းတို့ဘာတွေပြောနေကြလဲမင်းတို့ဘသူတွေလဲအပေါင်းနဲ့ယုံတော့တိတ်ငါသားကိုလာပြီးဘာမှဆွဲတရားဟောနေစရာမလိုဘူးနော်ငါသားလေးကိုမင်းတို့နဲ့ကိုယ်လည်းဘယ်တော့မှမဖြစ်ဘူးဘာနောက်မှလည်းလုံးစရာမလိုဘူးအဲ့ငါသားလေးရဲ့မျိုးရိုးကနည်းနည်းရမဟုတ်ဘူးရွှေကြီးမျိုးကြီးဘိုးကြီးဘွားကြီးနားလေလားငါသားကိုငါမျက်စိရောက်ပါပြတ်မခံနိုင်ဘူးဒီမှာငါသားလေးမှာငါစင်းမြန်းထားတာနားလေလားအလုံးလုံးစရာမလိုပါဘူးကွယ်မင်းတို့လာဆွဲနေစမှာနဲ့ဟုတ်တယ်ရွှေကြီးမျိုးကြီးဘိုးကြီးဘွားကြီးငါမေဖျားစင်တာဟောတွေ့လားဝင်လျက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 ်ဝင်လျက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 ်ဝင်းလျက်လျက်လျက်လေမျက်စိတွေကိုကြိတ်နေတာပဲတန်နေမေဖျားငါခွင့်တောင်းလိုက်ပါလေမဟုတ်လားမေဖျားမေဖျားตายရင်လူလေตายလေမေမေဖျားကငယ်တဲ့တောင်ကြီးကလေးဝါဆတ်လို့ตาကိုအေးအိုးနဲ့တစ်ဆူချော့ပြီးမွေးပြခဲ့တယ်ဟုတ်ပါတယ်ตายဒုက္ခဆင်းရဲနေအမျိုးမျိုးနဲ့ကြုံတွေ့ခဲ့ရတယ်မေဖျားအခုခမာตาကအချိန်တန်ရွယ်ရောက်လူလာမြောက်တယ်ဆိုရင်ပဲตายชวยเลซ่าเนี่ยมะแม่พะยาลุกช่วยกินลุลุมาดิตูนาบ่มีโอตั้วบิฮ้องตะไงจิงจองเอียนเนี่ยกองตวยอะปุปิ๊บไปอ่ะสิมาดิตาลิมีซาฮะดิตึกตาล่ะบิห่มล่ะอะเมยเนาะลิอะเมยเนี่ยอะเท้แท้มางาตาลิอ่ะตะเกโกสก้าไม่จวยดิเดคลีนเงินตะหยอกเอ้ลุทีนี้คลีนโคครอตาสก้าดิตึกตาล่ะบิเบลุลิสก้าดิตัดล่ะบิเบမအေးကိုချီရချင်းတူတော့မင်းချီရတိုင်းနေလားဟုတ်လားလေမဟုတ်ဘူးမင်းရောအမေနားလဲပါလေတားရဲ့အမေသိပါလေတားရဲ့ငါတားလေးအမေကိုဘာမှလုပ်ကျွေးတမှုပြုစီရလဲမလို့တားရဲ့သမီးတလုံးစားဖို့အတွက်ငါတားကျွဲလို့နွားလို့ယုံကံပြီးတော့ဘဝမှာလုတ်ခိုင်းစားတော့စရာမလိုပါဘူးတားရဲ့မေဖေးရစားဖေးကသူ့ကလေးအတွက်နှောင်ရစိတ်အေးရအောင်ဆိုပြီးတော့တားအတွက်စီမံခဲ့တာအမေမှာအများကြီးစီစဉ်ထားတာပါတားရဲ့လူလေးတော့ကမပြည့်ချင်မှဒီအမေနဲ့ဒီသားပဲရှိတာပါတော့မင်းဖြစ်တော့ကလည်းဒီလိုပဲအမေကိုပြောပြီးတော့အမေကိုဖက်ပါထားခဲ့ခိုးလိုက်လာပြီတရားဒီတခါဟောဒီသားလေးနဲ့အမေခွဲရလို့ရှင်လေအမေသေးလိမ့်မယ်သားအမေသေးလိမ့်မယ်ဒီလိုပြောပါတော့ကောင်းမင်းကိုခွဲပါနဲ့ဒီနေလာခဲ့ကြတဲ့ကာလဌာနဒီနေပဲချင်းချင်းကလေးတွေမှာမင်းလိုဘဟုသူတာတွေကြည့်စုံနိုင်မှမလဲကွယ်ဒီတမောအောင်မှလူတယောက်လာဖြစ်ခဲ့ရင်အစင်ရဲ့တော်ရဲ့အကျိုးအကြောင်းအဆူအကောင်းကိုရွေသိမှအဓိကအဖြစ်မြင်နေရင်နေကုန်းနေထက်ထက်မတူကြတဲ့နတ်တော်အများအရှင်တရားကိုအသိမမအောင်ပွားခွင့်ပေးလိုက်ပါကွယ်ပွားခွင့်ပေးလိုက်ပါနမရဲ့ကြောက်ရင်တွဲရဲရင်နင်းဖြစ်မျိုးစစ်မှန်မိမဲ့မင်းမမရင်အပြိမတန်ဘူးနှမရဲ့အတောင်နေတန်လာအောင်ပြန်ဝင်ပေးလိုက်ပါကွယ်ပြန်ဝင်ပေးလိုက်ပါနှမကြီးအကောင်းပါဗျမောင်ကြီးကျေးဇူးရှင်ဆရာရင်ကိုကျွန်မဘာမှညှင်းပယ်စရာအကြောင်းမရှိတော့ပါဘူးမောင်ကြီးကျွန်မမှလည်းပမေယဇံကတော့ကြာပြီးမမတော်မလာတဲ့စိတ်လည်းမရှိပါဘူးမောင်ကြီးတည်ပါလေကွယ်သူ့ဖာမာလည်းမြထားဝရနာငံပြီးတော့သူ့ဖာစီမနဲ့တိုင်းကျွန်မသားလေးအရွယ်ရောက်လာရင်ကျွန်မအားလုံးစီစဉ်ပေးမယ်ဆိုတော့မောင်ကြီးတည်ပါလေတော့မောင်တည်ပါလေကွယ်အခုတော့မောင်ကြီးကလည်းသွားစီခြင်းသားလေးကလည်းသွားရမှစိတ်ချနာမယ်ဆိုရင်ကျမဘလာအုပ်ပဲစိတ်ဆင်းရဲဒုက္ခရောက်ပါစေမောင်ကြီး။ကျမသားလေးကိုကျမခွင့်ပြုပါမယ်မောင်ကြီး။ကျမခွင့်ပြုပါမယ်။ခွင့်ပြုလိုက်ပါကွယ်။ခွင့်ပြုလိုက်ပါနှမရဲ့။ငုံနဲ့ငွေပြား။ခွင့်လို့ပါပြီ။မင်းရဲ့ထောပါရမီအမေကူညီဖြစ်ပါလို့ရှင်ရင်းကိုလည်းမြည်တည်ပါ။ဗျာ။အဘိယာသာမဟာစနကမခွာရဲ့ပေမဲ့သဲညာစီ။မလေးခွဲရပြီပေါ့နေတောင်းရေသိကြည့်တော့လက်ကိုပေးပါဦးမေတရားငောက်ပါကွယ်သားလိုချင်တဲ့ပစ္စည်းဥစ္စာတွေသားလိုကြလားပြီးသွားတော့လူလေးေတီမောကြီးနေနေဆိုရင်တင်ကြီးမောလူချင်လူရဲ့ခွေးလို့ချိုက်တာရေးမယ်ပဲ။ဟေး။ဟေး။ဘယ်လိုဟောကြမယ်ဟာ။ဒီရ
ไล่ตัวออกมาจองลูกกูมองนี่เปลี่ยนละเก๋เบ้เนาะหมองนี่ไม่ใช่แต่เฉยว่าเคลิมองนี่เนาะเคลิมองบ่หมองนี่โง่น่ะดิมามองนี่มองนี่ไอ้ทอบัสสีดิโกกองยองเปี่ยวยองแก่ว่าหมองนี่หมองนี่ไอ้ทอบัสสีดิมกองลูกสิคลิคลิเล่ไม่ทําดีล่ะคลิเอ้ยหลูรอมาเปียวบ่าเนี่ยเม็งโหลมองนี่อ่ะบลาดิฉิดตะเลยโซดา มองเปียวเปียมั้ยเนาะเสียเปียวอ่ะมองเยเช็ดตามาด้วยเมตตากะเฮมะตวยดันจริงจะบาซุเมตตาเสียเมียเมียวเมียวอะเรปาเลอะดิเรปาเลอะเวลุตองจากวยเวลุตองจากวยโอ้ไปไปมาโอ้ไปพอเด้อ มาเนี่ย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 มา
ောင်သွင်းတော့ကြောက်ရော်ရော်ရယ်အသက်ပြောင်းမဲ့ဆေးလေးဆေThank you.
ခီးသင်မောစီရဲလူလေးတို့ဘိုးမထုတ်ခင်ကျိုးထုတ်လို့တင်းစုပ်အမောင်တို့ရက်ကိုတင်းတက်ကိုပြင်းကြစုပ်အမောင်တို့ငဝေးကြိုက်ပြီးအင်းဆိုင်စာအခါညီလို့ຢာဒီပွင့်လင်းအရာရှင်းတော့အချက်ဂိုင်းတင်းပေါ်ထွက်မယ်အမောင်တို့ဟေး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 เฮ้ยเปียชัดชุ่มแซ่กวยแอ่ย่อย
တွဲမီးသီးအောင်မတွဲတော့ပါလားဟေးခေါင်းသားဟေးပြည်သားကျွတ်နေခွတ်ဟေးဟေးဟေးမီးပေါင်းလူငယ်တဲ့နိုင်တဲ့ဘောင်းဆုံးနဲ့နှလုံးတုံလုံးနှအောင်ပွက်လို့မတက်ပါပဲလားဟဲ့ဟယ်လိုပြပြဟမ်အတန်းလို့တဲ့နိုင်တဲ့ဘောင်းနှလုံးနှအောင်ပွက်လို့ဟဲ့ငါဟဲ့ရောက်တော့အရှုံးမပေးနှလုံးသွေးနဲ့အဖဲ့တော့နှလည်းမကိုဆုံးလည်းမရောတော့ခြေချိုးချမကန်သာပြုတ်ရင်ကန်စီရင်ချိန်မှာမိခင်ဖခင်သာဟောကွယ်ရအမှန်เอกาเปเปโรดีพุทธะโลกตะเมหิสิทธะยัตถะนักขัมปติอาตโกวิระสังเอตะโลกะระทีไตไดไตมาโดนดีเฮ้ยเอาจ้าฮัลโหลมาเซ็งมันมาแค่เจ้าเลยเป็ดใสอุ๊เค้ตวยเย็นๆน่ะกวยโหตวยหล่าอกวยกวยอยู่ๆแม่แม่อัญญุๆเนี่ยนโกขยีติ้มหมดซี้ได้ขยีตัวไม่เสร็จเด้အရေးရှိတော့လေသွင်းကြီးကမကယ်တိုင်းအလေတိုင်းလေးရေကျိုးပါပေါ့ဝလာဆောလိုက်ကြရဟိုဘင်းကြီးငါမငုံငါငိုလို့မဖြစ်ဘူးငါငိုလိုက်ရင်ငါမျက်လုံးအိမ်ထဲမျက်ရည်တွေကြောက်ငါအကြည့်တွေဝေဝါးပေါ့ဒီတော့ပြက်ပြက်သားသားတတိခါရเจ็บเจ็บตาตาตรีคายาเมโพธัตตาโลกาธเมหิสิทธัยยัตตานาคัมปติอาตโกวิระสังคิมาโลกะเตหิไลใจใจโลกนี้เฮียวจ้าตาบ้องเนี่ยทุบไปเลยเนี่ยตะมุกเนี่ยตะจาวลาทุบปอกยกเนี่ยยกถึงแล้วไล่ตีเตะออกตองอีทวาออกกระบองนั้นลุบปอกออกไล่ลงดับลงท้องหมูตะจาวหมองสีลุเข้าไปยกจ้าI'm sorry.
သမုဒ္ဒရာလေးသွဲပင်လေလေးကိုရေတူကိုရှိရှိပိုင်သာအစိုးရလေးလို့မာဂမုနဲ့မိန်တော်ရင်နေငယ်အပ်သည်နဝရသာတိပရမယာရောက်ဖြောညာခါကျိုးနဲ့တကိုးရှိမနေနေကလားရွှေတစိတ်ခတ်ရှင်နာတတ်တဲ့နတ်တရားဖြစ်ပေတယ်နတ်တရားဖြစ်ပေတယ်မေလာပိုက်တာပင်လေနေဒီညီကံပြီးတော့ပတ်လင်းလိ၍မကြည့်ရကာလတန်ချာပဲဒီလေတော်ကြီးပြူမိဘလှုပ်ကျွေးချစ်မြန်လေး၍မွေးပေးသူကိုဆယ်ရက်သာရွှေရင်ဝေးနဲ့ပျော်မွေ့အောင်ကျုံးတော်ရောက်ပြန်ရမယ်ပင်လေဝဲမောရေရင်မောမှာသူတော်ကောင်းများနေမွေးဤလို့ရှိလေလားသွား၍ကြည့်ရအောင်မယ်ရေသဘဲကံပါဘုံမြဲနန်းတက်ကကြာရက်ကုန်ဖုန်ကကြာရာမှုအနဝါသွာကြည်ပါဦးမယ်လေအနဝါသွာကြည်ပါဦးမယ်လေLet me.
ဘီးရမျက်နှာဖောင်းပစ်တဲ့တပည့်တော်လေးကိုခမီးတော်ဖေဟာအချက်ဆုံးဆုံးဖေဟာအချက်ဆုံးတော့အခုတော့ထားခဲ့ပြီလားဖေအားထားခဲ့ပြီလားခမီးတော်လေးကိုခမီးတော်ဖေဟာသိမကြဘူးတဲ့အမှုလူရဲ့သိမကြဘူးအမလည်းခုတော့သိချလို့သွားပြီလားကျေးဇူးရှင်ကြီးအမလည်းခမီးတော်လေးမနေတော့ဘူးဖေဟာခမီးတော်ဖေဟာနောက်ကိုလိုက်ပါဖေဟာလိုက်ပါဟင်းအသေးရေငရေမိကိုပူလာဤတခင်မအသေးရေငရေမိလိုပူလာဤသီးတခင်နဝရဲ့မလေးမဝင်နေမိဝင်လို့ကျွဲပါဘောလားဖေယနော်ကာစုရှာလေကြောင်းဝမမိစနဲ့ထိုးအနေကဆုံးပါပြီအကျိုးနဲ့ရချင်မော်တဲ့ကိုအကျိုးနဲ့ရချင်မော်တဲ့ခိုင်လာမျက်လုံးနေဖန်လိုက်ပြီခိုင်ရိုက်ခတ်မျက်လုံးနေကဆက်လိုက်ပါပြီဟမ်နှခမ်းအကွမ်းလက်လက်ပဲတော့谁敢来没弄你闹吧鬼肉谁敢来没弄你闹吧那鬼肉耶谁当当就来谁当当就来你帮忙啊给我找了肉你就才能လိုက်ပြန်ပါဗျာတိုင်းဝင်လို့သွားပြီဖြင့်ရေဝင်မှာမွေးဝင်စားလိုက်ကုန်ကအဘေကောကိုကိုကိုမလေးမလေးမလေးလိုက်ကြည့်လေးသွားတောင်ကြီးချေပွားစကားအလားမတရားရဘလူးပင်ဖြစ်ပေမဲ့ဟင်းငွေများတော့တရားမိုင်းတယ်လို့ရေများတော့လည်းအာမမနိုင်တော့ပါလားကွယ်တော့အာမမနိုင်တော့ပါကွယ်တော့တိုင်းနမန်ကြော်လေလေလေတိုင်းနမန်ကြော်ဝိုင်းရအောင်ဝိုင်းရအောင်ไงมาจั่วไล่กงอายีตองโกเล่บ้องมะลั่วไหนมุกันเคยซูเปลี่ยนเจมะล่ะรอเจ้าเวยยีมาอะแท้จุยลุตั่วบีทีเมเมเยอาเมกูโกโกตามันเวညညညအမေချီပေးလိုက်တဲ့ကဝါလေးလေအယောင်လေးထွက်ပြေးကုန်ရပြီအမေအမေအခုချိန်မှငါသေသွားခဲ့အမေကိုဘသူကျွေးပါမလဲအမေကိုဘသူဖေးပါမလဲအမေတယောက်သားပြန်အယောက်ကန်းစက်ကညောင်းနေရှာရမယ်ညောင်းနေရှာရဟင်မတည်လို့ဖြစ်တယ်မတည်လို့ဖြစ်တယ်အမေရှိနေသေးငါမသိဘူးအမေရှိနေသေးရင်ငါတော့သိဘူးငါမသိဘူးရေကူးတတ်တာငါမသိဘူးရေကူးတတ်တာပင်လေကိုကြော်ရအမေနဲ့ပြောရပင်လေကိုကူးရင်အမေကိုဖူးရပင်လေကိုဖောက်အမေစီရောက်ရဒီတော့လာစားဖက်လိုက်ရင်စားဟဲ့ဝဲမွေစားဟဲ့ဝဲကဲစားဟဲ့တမို့မင်းငါပဲသုံးမလားငါကပဲမုံးမလားဘယ်နဲ့မောင်းမဘယ်နဲ့မောင်းမအဖေစောက်ညာနဲ့မောင်းမအမေစောက်ကြောချင်းတန်ချောင်းငါနဲ့မောင်းနေတဲ့ရေစောင်းကိုတခါရိုက်လိုက်မယ်တိုင်းဘဝဲတုံရော့လဟဲ့ငါကြောပြီငါနိုင်ပြီငါပိုင်ပြီငါ
I jolly, I fight me, I nine me, I owe me, I jolly, I fight me, I nine me, I owe me. จ่อมาไปงาไหนงาเอานี่งาจ่อมีงาไปงาไหนงาเอานี่นี่เลยค่ะล่ะจนเอามากะนั้นยาซี้เสียเมียวะเลยไหนโยญีสันซอตริจุยเวลุมีมาดาวินเมียชุบิเทมาเยตูรอเมียตุอุปันมะชิเบมะนี่เอา สงสงมามาจิชุยามาหมดเสร็จจากกุญแญ่นั่นแม่นี่ยางจีเล็ดไล่เนี่ยบวชที่เล้นเลยดอฮัลโหลเยเลกองมาพงยาววินวินสวยเพียงๆเนี่ยร้องมิ้นสนักก็ตีนมอเป็ดติโถทุกข์เนี่ยจုံตื่นเนี่ยบาบ่ล่ะตู่โกมางาตะเกเลย นัตโตทะเพียงงามวินยะนัตอันตะผิยะรีโรมีลาวมินสนะกะตุโลลาติเอกเอกันมันตะมันนัตตันเปยฤเมรอมูมะติญญะละเวเลนี้ก้อรันนิเสตมุฏฏะตะเมอัปปะตันสีระมายุเกมหานวะตมุฏฏะหุอัปปะเมยะอสงสะมะเถอะเพียงเจนะ แลแช่มาไหนมันซะใต้นี้กั้นโกญะไม่มีมาเว้นี่เยเยซูซูมูมูญีญีกูเนี่ยพี่ตูก็อเปรดูคิดตะนี้มองตะโรตะตันหมอกซะตะโลเวสะลุ้งตวินกระโรกวินไหนอองอีพิชุ่ปิ่ยใหญ่โชติจะโพคัดใต้ควาสงไล่จองกูไรไม่อยากตีไม่จောက်เลยตะโล เอเบียนอัตเสยฤดูเนี่ยหมอกลงละดิสัญญาหมู่เนี่ยโจ้เสร็จมะทินชี้นี้เป็นหมอกเอรวยอโจชีอันนี้โอ้ก้องเงินแลงัดมิเด้ยอกจาฮูก็ซวยลงละเตมะตาลินช่อเล่ทิ้งลงละตะโกขึ้นแลชู้ดออโจเอกันชี้เล่มันนี่ ยาคูบว่าอโจไม่อยากเลยหนองบวชตันเตียตะเตียเอาเวเตชาขะน่ะอโจยะฮะเยอะเต้เต้เวอควยควยเปลี่ยนแลเยมะเลตะแผ่ๆมีกั้นซัดตะเตียมะมีอ่ะบ่าโตบากอญาส่งนี้เลยแลไม่ผิดโตแลยงจี้แจ้นแลผิดเลยเมมาซี้ยงเยมากั้นยงซี้ยงกั้นยงอะเมียวๆมายอโกมีนโตแลอโจโกมีมาทะผิด งาลงลาปู่จีชิบเวดีส่งพยาเลดาวชิตองอองเลยแน่จองเจมอปินเลจ้อเวให้ม้อตุงค่ะเล็บปั้นจ่ายอยู่ดุขขเวงเงินอมองลุเลยตัมปากันมีหน้ามีเป้ยินบักกั้วลุไม่ชุมะละดุขขไตที่ปั้นหิญโยยอ เบลอเป็นโจบันบาตอแลไหลวินกบมหาตมุสงสงยุ่ยยวยโจยุ่ยเกดีอฉีนีผิดไปดอดีอโจบะบลาเจซูมานัตถิอะยามะหุติโกลงละชิบากะเตเพียงอติล้องนี่ตีรายเยปะมาโลอะยามะเทนัยมาดอเจเตนอาถอกตะเมียเตนลงละดีอะละหัตตะผิดยะเจดอมี อากาศตะขะบัวแท้จังตมุติยาปั่นซูเฟเลมาโกบาเลนัดเมียวตะเคนัดมีเกลอกะสมุลูกูตะเนี่ยอนิจจาเตยจะมีดาธรรมดาบิผิดไปเตยจีกูก็มันนี่ท้าบาลูนัดเจมาเนี่ยต้องอย่าอิอะเป็ดเตยจีลุ้ยยิ้งกินมาเตยจีกูก็เนี่ยละอิสนักกะสูดอลูดาเตยอะมีโซบาญาอะเป็ดเตยกินซัวเตยจีละบาลูดาแมงเง ฟ้าอาชิเนี่ยลุงละมกูอีทุเล่งูตุตุไงไตไตไงไตไตเน็ดเด็ดซ้ออ้อมเนี่ยดูดาไล่ปุ๊บยาปาลุตั้วลุงละกูมะทุ่งย้าบากลูดามะติเอ้อล่ะทิ้นท้องดาผิดเลยดิงายเยลุงย้าดิเป็นเลนซ้ายเจ้าจิ้งสะเลียชื่อดิตู่ท้องงากะมะไม่แน่เนี่ยกั้นกูชาชื่อเลียมีดาผิดลุงละชอบกูสกาเป็นเปียงช้าสุบากะ
တင်သွားကိုသွားလိုက်ပါတော့ငါကဆွဲလုံးလာဝရိယကိုရှော့လိုက်ပြီမဟုတ်ပါသမောက်တရားရေငန်ပြန်ခုနှစ်ရက်နစ်မွန်းချက်ကြောင့်ကိုလက်ပေါက်ပြဲအပွဲခွဲနဲ့ဇွဲလုံးလာရှင်အိုလူလင်အပြစ်တင်ကျင်းစွာသေလိုပါ၍မဟာဝရိယအားထုတ်ရသည်ဟုသင်ကအကြောင်းကိုပြလေသည်ဥပမာတစထုတ်ခေါ်လို့ပြပါအံခံကိုလိုသောအကြောင်းကြောင့်ခွဲကိုထောင်းသောသူနွားနှောက်ကိုလို၍ဥကြိုကိုညှစ်သောသူထိုတော့သူကိုဘသူလာ၍ချီးကျူးကြမည်နီအသင်မန်းခံတော်လဲသင်လန်းမမှန်ပါကထိုဝရိယသည်ပညာရှိတို့ရေသလိလောင်သပွဲပရိသတ်အလေ၌တိမ်ငယ်သူဖြစ်ရပေတော့မည်အားထုတ်သမျှသင်လုံးလာသည်နေရာမကျသဖြင့်အလဟတဖြစ်ရကြတော့မည်မြတ်ရှင်ဗရမယာမြိတ်ဖားပါနဲ့ခါအိဆင်ရမြရောင်ချာလေးလက်ပြာထွန်းကြီးနဲ့မီဘဇုံမင်းငေတော်လဲပင်လေကိုဖောက်လိုက်မွေသရဝါချေမပါတော့လဲမြေကပါကိုရောက်နေပြီထိုသရဝါတို့လည်းမြင့်သောမြတ်သောပုရိသောဆိုသည့်လူသားယောက်ျားဖြစ်ပါညာလေကျမကိုဒုထောက်ကံကိုလက်မြောက်လိုက်ရရင်ဒီကလောက်ချက်စရာကဘာမှမရှိပြီညာလေကျမကိုဒုထောက်ကံကိုလက်မြောက်လိုက်ရရင်ဒီကလောက်ချက်စရာကဘာမှမရှိပြီလူသားမင်းကြီးရုံးကံမို့ရဝေးဖွာလာခြင်းဖြစ်ပေမယ်မထင်မရှားလွားချောင်းသားပင်သူလွားဤအသက်ကိုအသက်ရှင်အောင်ကာဝယ်ချစ်ထောက်စောင့်ဟုတ်နိုင်ပေသေးတယ်။နွားចောင်းသားတဲ့តាတော့ငါကနွားအသက်တဲ့តាတော့ငါအသက်ဘယ်မှာမဆန်းဆောင်ပဲနေတိုင်းမှာအံ့နီးနတ်မယ်ညွန်ပြငါလုံးလာပြီနေရမကြမဟုတ်ပါလေငါနဲ့အတူပင်လေကိုမူခဲ့ကြတော့ကုန်းသွဲသူ900တော့ဝရိယကဗလာလုံးလာကခတ်ချာကြမို့သမုတ်တရားမှာမြုပ်နေငါလိပ်စာဖြစ်ကြည့်ရတယ်ကျွန်ုပ်မာကငါလိပ်စာမဖြစ်ရခြင်းဒီကမဟာလုံးလာအကျိုးဒီဟိုသူတို့တဲ့ခုနှစ်ရက်တီအသက်ရှိကနေရတာဒီမဟာလုံးလာအကျိုးဒီလူတန်မြညအညတရတို့မြင်ရခဲ့ပြီနတ်မယ်မိပြီနီးနီးကက်ကက်ချက်ချက်ထင်းထင်းမြင်တွေ့နေရအကျိုးဖလာကအာခလုံးလာအစွမ်းဒီရှင်သေးတဲ့တန်းစွမ်းအမန်နဲ့မြန်တန်ပေါ်ပါရေပေါ်ငါတို့ခိုင်းသွားကိုဖြက်တက်ကပါလုံးပြောထုံးဖြစ်စေကြက်တရေနဲ့အောင်စေစိတ်ကူးလူလင်လူသင်အားထုတ်သမျှရွှေလုံးလာသည်ပါမညမဟုတ်အာကအလုတ်ဖြစ်ပေသည်သမုတ်တရားစောင့်ရှောက်ပါသောမေခလာနတ်မယ်ကဲသည်ဖြစ်စေမဖြစ်စေသင်ကလုံးမြောက်ခဲ့သည်သင်ဤလုံးလာဝရိယသည်အာခလူသားအသင့်အားကိုအယုံပေခြင်းပြင်းရည်ခြင်းတို့မှဆယ်မကဲခြင်းမြင့်မြတ်ရာတို့ပို့တင်ခဲ့သည်လုံးလာထူးကြသင်ကဲ့သို့သောလူသားကိုမှဆယ်မကဲခြင်းကျွန်ုပ်မပြုခဲ့ပါလျင်ဒေဝတာသည်ဝင်ဝင်ရဲ့လွန်ကွာဝဲပေလိမ့်မည်အာမန်တက်ကြွမောင်းလုံးလာသည်မေခလာတကုတ်ကဲစဲမှုထိုးအကျွတ်တဲ့တံဘိုးဆပွားလွန်ကြီးမာတာပါပဲသင်ဤလုံးလာဝရိယကိုဥချကြော့လိုက်ပါသည်ဥချကြော့လိုက်ပါသည်မောင်းတော်တာသင်ဘယ်ရထာနေလို့သွားလိုပါ၍မဟာဝရိယကျိုးသာအထုံနေခြင်းဖြစ်သည်ငါဤခမဲတော်ကောင်းချသွားရာမထိလာမရောက်မချင်းဇွဲလုံးလခတ်ပြင်းပြင်းကိုဘယ်သောအခါမှဆော့လိုက်မဟုတ်ပါစေ။ကောင်းလာပြီ။ဟဲ့ပင်လဲလိုက်မှဝဲဩကနေရမနိမေခလာမြခါကျုံးရှင်တကောစင်နဲ့ရင်သိင်္ဂါကမဟာစနက်ကလုံးလသခင်ဝရိယဘယင်ကိုကဲတင်ဆောင်မတော်မှာမဟုတ်သူတတနာလေညင်းပုံကရေကင်းဆုံးကတိပါဖြစ်လိုက်နဲ့
ပတ်ညီလာကျင်းညာစေအမောင်တို့ရေပြောပြောညမုံတာချေရောလေမေခလာသောမေလာဝေါ်လေးချမ်းရွယ်စေလွတ်ကြပြီတော့ရှင်ဟုတ်ပါပြီဟုတ်ပါပြီ
ไม่ขาดดูโลเลยมาละบะเอยมาที่ร้านชื่อป้อละบะเอยนายอสาตั้วตะเมกัญญาตัวมาความมีอย่างต้องสยามบะเอยตะหยอดตาเลยโลดิเอยชื่อสาตื้อฤตะมีกัญญาตีวะเล่มหามาสันดะตูตัวเล่เสร็จมาหมดยินซั่วยินซั่วมิงลาสีถาจอกบะเอยตอนนี้ก็มีมูลาพุทธรูปวะอมันอยู่สาระเอกมลวยจักบะอะเมียวก็มันตะโกเลี้ยงเว้ยมาที่ล่ะเกตะคิน
ခလက်ကမဟာငါယခုတမှုထိရှိခနဲ့အချက်ကြစီမံပါဏိတာမဟာမတ်တော်ရာစာမြတ်ထုံးမပြတ်တော့ရဟောဟဲ့ဆောင်ရွက်ကြရာတိုင်းလေတိုင်းလေဝဲပဲ့ပြီးနေပြီပါလားခင်ဆွေလမ်းပြောင်းရေးခန့်သားနေနေဟဲ့ငါတို့ကတော့ဘေးအပြည့်နဲ့ဆောင်ရွက်အောင်မလဲခါဒီရအောင်ဟဲ့မဟာစီးကယူရေမပေါ်လာတော်ရောင်းဝေးလာလူတိုင်းကြရကလို့ကြွားကင်လာလာဖို့ရဲ့အတွေ့နဲ့ရေးဆိုပါလို့ညော်ဖို့ရဲ့ညော်ဖို့မရောဆောင်မောင်းတော်လမ်းကြွားစခန်းချဖို့မရောဆောင်မောင်းတော်လမ်းကြွားစခန်းချဖို့နမ်းမှာခေါ်စင်အလိုတော်သင့်ငယ်လားအမောင်တို့ဩမမဘုရားမမမဘုရားမမဘုရားဒီတော်ရောဤတခင်မဆယ်ဒီအတိုင်းမဆိုင်မတော်လျောက်တင်တော်လဲစကားမတင်နားမဝင်ကြောင်းပါဗျာဘလို့မောင်ကြီးရဲ့စကားမတင်နားဝင်ဘူးပေါ့လေမှန်ပါဗျာတခင်မစစ်ခေါ်ခဲ့တာဘယ်နဲ့ချိန်ရှိပြီလဲမောင်ကြီးတို့မမနှစ်ခါရောက်လို့နှစ်ခေါက်ပြန်ခဲ့ပါဗျာအေးသုံးခါရောက်လို့သုံးခေါက်ပြန်လျှောက်ကြတယ်မောင်ကြီးတို့နော်သုံးချိန်တိုင်းတိုင်းအခေါ်မပိုင်မခေါ်နိုင်ခဲ့ရင်ထောင်သွင်းနှောင့်တင်းလို့ချိန်မင်းကဗျာနဲ့နှိမ်ခွေးကနာနာရဲ့မယ်မတ်ကြက်ကြက်ကတတိထားရအခုသွားတော့ရအောင်ခေါ်ရသည်ကိုခေါ်ရသည်သူချမဲတဲ့အထီနဲ့ရမထီလှတီတီအလှနဲ့ပြီးပြေဆုံးမှာပြီတဲ့ထင်တော်ရဲ့ဘေးလူကောင်ကမထူးကြတဲ့သမီးတော်မှမာတဲ့တို့ဗိမေဆံရအလဲကြီးရှိတာကတီဝလေးတဲ့ကောင်းနေစီထားလိုက်တာလေဒီဝီဒီဝီဒီဝီကွယ်ထင်းတော်ရဲ့ဆက်လာပါသခင်မရဲ့အလှတစ်ပါးပါဖေရခြေတီရင်းကြီးမဟေတီဆိုတာဖြစ်ပြီးမှဂုံဝိသေးတာရှိနေသမျှပြည့်ပြည့်စုံနေကွယ်ဤအခုံမုံနဲ့တို့ပြည်တို့နဲ့သိမ်းမြန်ဆန်ယူဒီဝလေးနဲ့ချစ်တော်မူနိုင်တဲ့ပုရိသသာနီဘုံတော်ဖေရကိုရွှေလဲပြီးရှေးပြီးတော့ညောချခေါ်ရရွှေကြစစ်ကြနေတကယ်တည်းဟုတ်မင်းလားတဲ့ပြောပါဦးตายักษ์ท่านมีสงญีมาอู้ยินโนมณียောက်ปาเลยโหจ้องผ่าแทบพอก็มองโนสนึกกะเลยทิ้งโนเลยสนึกกะเลยล่ะค่ะมองโนสนึกกะปริญญาช่วยมาบาลีกวยชวยสิกโนอยู่ปโนมะจะผิดเนดล่ะทิ้งโนจีเยผิดเนดล่ะอมลีตะคิมะพะยะเยต่องท้าไล่ซ้ํามาตะคิมะเยต่องท้าไล่ซ้ํามาဟောလာလို့လည်းအနီးလေးမလာလို့လည်းခရီးဝေးတဲ့မလာဘဲနဲ့ကြိုတော့ငကုန်းအိမ်တွေပြက်လာပါတယ်သခင်မရဲ့ဒီမှာဟောစိတ်မောပြီးချွေးစောတွေပြန်လာမှဖြစ်အလှတွေပြက်ကုန်မအောင်ပဲဖေရအလှတွေပြက်ကုန်မအောင်ပဲအဲအလှဟာမိမာတွေရဲ့လက်နဲ့သခင်မရဲ့လက်နဲ့မိမမြတ်တို့စောင့်ကြကားထားအိမ်ဒီငါရှိတယ်ထိန်တော်ရဲ့ရာဆိုတဲ့အင်းကြီးဝရိယဆိုတဲ့အင်းကြီးဒီညာဆိုတဲ့အင်းကြီးတမာရိဆိုတဲ့အင်းကြီးတတိဆိုတဲ့အင်းကြီးဒါရရှိမန်းတော့တခင်မသိပါရဲ့ကွယ်ပြောပါဦးဒါပေမဲ့ဒါပေမဲ့ရာစီယိုစိတ်နဲ့ကောတင်းကတင်းရအခင်းမလာကြလို့တခင်မရှင်နဲ့ရှင်းပုံလိုက်တာထိန်တော်ရဲ့ဟိုလေမောင်တော်စီဘာကြောင့်ရင်ကောင်းမလားလို့ထိန်တော်ရဲ့အမလေးတော်အစားမတော်တလုံးအသွားမတော်တစ်ဖြုံးတဲ့ခင်မကြည်တန်နဲ့လက်စွပ်ပါသခင်မရဲ့ကြည်တန်နဲ့လက်စွပ်ဆိုပေမဲ့အေးကြောက်ကြွမှာကတော့သတိထားရတယ်နော်သတိထားရတယ်တောင်းထားလိုက်စမ်းပါသခင်မရဲ့တောင်းထားလိုက်စမ်းပါခက်လာကြီးအထင်းတော်ရဲ့ခက်လာကြီးရဲ့စီရေးမရေးညံသူဘေးကြည်သေးရဲ့ခတိတာတဲ့ခက်လာပါကြည်သေးရဲ့ထက်ဝိုင်းရဲ့ခက်ဝိုင်းရဲ့ထက်
လူကြီးကပူခက်လာပါတယ်ကွယ်ခက်လာပါတယ်ဟဲ့ထဲမှာမင်းတို့မင်းတို့ရွှေကိုတော်လေးကျွမ်းလာပြီလားယေမှန်ပါဗျာရွှေကိုတော်ဗျာအပြုံးပြုံးများနဲ့မွေးနဲ့ထုံထုံရနဲ့ဆုံးသွားခြေမုံမြင်မှာဘယ်လက်ညာဆောင်ชุซ้านนี่เจ้ามาเผียโอ้ดาพี่จายันเลยมาน้ําเมเอกกอมะมาติจาไม่ติอ่ะมาเผียมองน้องสะเน็ดก็ส่งโนกะนอกอ่ะนี่จั่วบลาไหนมุบ่ห่อสามองนี่อะขอมาไปบ่ขอไหนมุบ่เลยเฮ้เย่แม่ลูกตะเคมัดน่ะขาซ้าวินญาณนี่ดะลองเนี่ยเนี่ยอะซองงาอลีโกท้องตุ้ยหน่องติโลจิ่งเม้นเนี่ยเนี่ยนี่คว้นกานานาย้ายเนี่ยส่งมาดิပါရကြေတော့မယ်ထင်ပါရဲ့ထိန်တော်ကြီးရဲ့တားမရတော့ဘူးလားဖေ။တားမရတော့ဘူးလားဖေ။ gain တားမရရင်ဖြင့်ဖေကျမရှေ့ကကြွမယ်ဖေ။ဟဲ့ဖေ။ဟဲ့ဖေ။ဖေတလက်ကလေနာချိန်ခါမထားရသည်။နောက်တကြားသူ့လိုမှာလို့ခုခါသမီးရာကြီးမေဟဲ့မင်္ဂလာစီမယုปฐมบะเฮลีอเนเนกูรอโกฉิ่ญญ์นุอิมนุอิกูรอเยชวยมิตรดาเล็กคลีตั้งไล่ตาเนณะลุงดาเล็กคลีเปลี่ยนกันน่ะเมียนน่ะเนาะเมญีกาวมีกาวมีเปียกูรอปัญญาสิมะสิอเมรอเมียติบิยะติรอนมรเวติบิยะติรอมันละบามองพะยาပကရိမဟာရုဒီရှိဓာရွေထက်ပိုးမင်းမျိုးမင်းလူရှူတိုင်းရင်တို့လူကတိုင်းစင်ပြီးဘယင်ဒီခေနှဖျံမောင်တို့ရွှေတလုံးဘွေတခွင်မှာရွှေပလင်စမုတ်ဆောင်လို့ဦးကောင်းနဲ့ချင်းရင်ခွိုင်းရလို့တည်ရင်မရှိပါကဥပရေသအထွေရွေညီးပြီးဘယင်ဒီထုတ်ရွှေနှုတ်ပုတ်ဆောင်မင်းမျက်စီရထုံမအောင်ရင်ลาเมียผิดไปเลยเผียผิดไปเลยเผียมินนี่เผียลายาเกมันนั้นเนี่ยโนเบกาละเบยาติเนี่ยยอกกุมเลยมินนี่เอป้าบาอนุญาติมาเป็ดเปียวเลยนัดโดละมาแล้วออกขาเนี่ยเจ้าสินเนี่ยละขาล้าเลยละเจ้าบาเผียนัดโดละซื้อรอมินนี่เผียเอดีล่ะสรอกปูแลปูลาพี่เนาะถ้าจังปูแลฮะดูแลเปียวนัดแลเปียวกูรอแลเปียวแม่นี่โหลแลเปียวบ่ออรันจะทานพี่ซอซออเมรอสิซอราบาเรแลแม่นี่อปาทุกขาซาอปาทุกขาซากูรอบาเรตรุเดนมามาบ่เผียยาตะกรีอู้กี่ปูท่าหยามะย้วยฉีเย็นกาวเย็นย้วยไหนตุเอวะกะอมันพี่หยามีบ่เผียမလေးလေမိညာလေမိမတယောက်ကမေးတဲ့အမေးပုစာများပုရိသရောင်ချမ်းများဘာလို့မဖြေနိုင်ရမလဲဒါနဲ့တခြားဟုတ်ပါဘူးလားမင်းကြီးပလဲတော့ရဲ့ခေါင်းရင်ဒီကတခြားမဟုတ်ကိုတော့ရဲ့ကုန်းဆောင်ရှိရာဒီကပလင်ကြီးခေါင်းရင်ပဲဖြစ်ပေတယ်ဗျာမင်းဒုတိယအချိန်အဖြေသိလို့အောင်ပြီအောင်ပြီအောင်ပြီပြားကချင်းတဲ့လက်ဖြစ်ရမယ်ပလင်ကောင်းရင်ချင်းရင်လည်းသိရပြီအော်ဒါနဲ့မင်းကြီးများယောက်ျားများအထွတ်တွေရောက်တဲ့ဆင်းကိုယ့်ရဲ့မိဘတွေကိုယ့်ရဲ့ဆရာသမားတွေတတိတရနဲ့ကိုယ်ပဲကြတော့ကိုရောရဲ့ခမဲတော်မဲတော်ဆိုတာလေ
ခုချိန်မှာတော့ခမဲတော်ဆံပြန်းသွားတဲ့ဒီနေရာဒီကမင်းအဆက်ဆက်ထားခဲ့တဲ့စိတ်ကန်းတဲ့နီလန်းနေလဲမှန်ကြကိုရောရဲ့မဲတော်ကတော့ကာလစံပန်းတော်ပြီးမှရှိမှာပေါ့မင်းကြီးများအထောက်တော်များလွတ်လွတ်ဒီတော့အာကိုရောစီမရောက်ရအောင်မတိလာပြီးခေါ်ခဲ့တာခေါ်ခဲ့ကြကြလားပါပါတကယ်နောက်ထပ်အမေပုံစံများရှိကြသလားမင်းကြီးများရှိပါသေးတယ်ခင်ဗျာအချာမုံပါဗျာရှေ့တော်တွင်မသွေဘိုးကြီးတထောင်အားဆောင်ကြီးများလေးတော်ကိုတင်နိုင်ချနိုင်သူဧဝကအမှန်ဖြစ်ရမည်ဟုအမတော်ရှိခဲ့ပါသည်ခင်ဗျာကောင်းပြီဗျာကောင်းပြီဗျာဘိုးကြီးတထောင်အားကိုဆောင်ပြီစွန်းတောင်လေးကျန်ဝရစိန်များဆက်ချိန်သွားလေးအောင်ဆက်လိုက်ဗျာဘယံပရာဖြစ်လို့ပြန်ပြန်ကျိုးခွဲဗျာဖြစ်လို့ပြောက်အောင်သက်ကွာတောင်ပြည့်ပြည့်ပြောင်းရေထုံမြင်လုံးခန့်ပွင့်ချောက်လို့ကျွေပြောက်ပြုတ်ဟောင်းဟောင်းမင်းလည်းတောက်ဆဲပဲဘာဝနာမှာမပွားနိုင်မှာလားကွယ်ဘာဝနာမှာမပွားနိုင်မှာလားအလိုဘယ်လဲစနေမှာဘိုးလိုပါလားဘယ်လိုမတွေ့ရတာကြောက်ဖို့ဘိုးရဲ့ဘယ်နဲ့ဘလိုအကြောင်းတို့များရှိလို့သခင်မထာမရောက်ပါပါလဲသရောတင်ပါဦးဘိုးရဲ့မှန်ပါပါဘယင်မိကမြတ်ရှင်ဘယင်စနေကတင်ပါဦးဘိုးရဲ့ဘယင်မိကမြတ်ရှင်ဘယင်စနေကဆိုတော့ကျမသားလေးစနေကအခုဘယင်ဖြစ်နေလို့လားဘယ်လိုဝင်ပြဝင်သားရှိလိုက်တာကိုမဖာရရဆက်ခမဲသားဖြစ်ပြီးတာမဖဲ့သားအမွေသားကျမသားလေးတမရဲ့ကျုပ်တပြိပါဗျာကျုပ်တပြိပါဟုတ်ပါလားဟုတ်ပါလားဘယင်မိကမြတ်ရှင်ဘယင်စနေကသာပုဒ္ဒကသရိယာပြီးမထေရတိတိစတိကာလခါသမယမှာမကတိမောထောထောကျေးဇူးဦးခိုက်ဦးတည်လိုပါ၍ပေးလျောက်ထေပါလေဖျားဝဲမြဝဲသာရှိလိုက်တယ်မမျောလေးနားရေရုပ်ချင်းဖြစ်လာတော့ဘဝလမ်းပွင့်အာအသိန်သတိများလက်တလူခံစားရပါလေမုံကြီးခံစားရပါဘုရားမုံကြီးကဲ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 မောင်ဖျားရဲ့သခင်ဘောမယားအရှိဘောမယားသူသွားရောင်းရေခရီးကတမန်တော်တောင်းဝန်ကြသူလေစီစဉ်ကြပါရောစီစဉ်ကြပါရောလက်ပါမထေရတိတိစီတီတော့ဝင်ကြရတယ်တော့ဝင်နေတယ်ကြည်တော်တော့ပါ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 အားလုံးပြည့်ပြည့်စုံသွားပါပြီဗျာပါပါဗျာခင်ဗျာဟုတ်တယ်ဗျာမဟာဇနက်ကကိုတော်ကတော့ဟုတ်ပါနော်ဇနက်ကဘုံမိုးတို့ချုံထိုးသည့်အတိုင်းကိုယ်တော်လည်းဖြည့်သွားဖြည့်သွားလည်းမြတ်တခါလေအကောင်တို့ပြည့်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 ချင်းချင်းပြည့်ပြည့်ပါပဲဗျာမှန်ပါဗျာဒီလိုဒေဝီမဟေတီကလည်းပညာရှိပေတကိုဗျာဟုတ်ပါအမေပုံဆောင်ကိုဖြည့်ထုတ်ပေးလိုက်တယ်လေဗျာပလင်းပွေခေါင်းရင်ချင်းရင်အဖြည့်
ဟာဟိုဒီတထောင်အဆောင်နဲ့လေးဖြစ်ပြီးသွားလိုက်တုံးကတော့ရဲရဲပြတ်သားပါပြီလေဗျာမှန်လေဗျာမှန်ပါမှန်ပါမှန်ပါဒါပေမဲ့ပုဇာဘယ်ရီအဖြစ်ကြီးကိုကြံသေးတယ်ဗျာမှန်ပါဗျာဒီဝိနည်းမေးလို့ကြွေးစားအဖြစ်မထက်လာတယ်ဗျာအဖြစ်မထက်ဆိုရွှေစနက်ကကိုတော်လေးကဟောကြံစီပုဇာတခုံးကို ထေဆုံးမမို့လာအပယုံရသောကောင်းပါဗျာတိုင်မမတိလာပြီးတော့ပါရနာရာဆောင်ကားထီရမတွေ့ပါတိတ်ကသဝနာကာတိကညာညာဝိဇာဆလန္ဒစုပန်လောင်းသခင်အကြောင်းပြမြင်လေပါ ช่วยโอเยรนาตะเสร็จช่องลงมาทางนี้เรเนี่ยนิมิญีเข้าวินตั้วยามหาสนกามิทีลีเตดายอจ่าโรมา ไม่จะยอมจ้ะพ่อสวนลูกตาปัญญาเจ้สงพ่อสวนลูกตาปัญญาเจ้สงตัวสวนลงละวริยาชินทามะมาตะยา ที่มาแม่ชวยอูชีโตเนี่ยเอาล่ะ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 เอาล่
ลาวาพะยาอตวินอเปญนครโดเนียถ้ารวยมะก่อพะยาอตวินอเปญมะจาโลเนียเมนดีซัมเมียนไอเนียอตวินอเปญชีดานะลงปาอตวินมะจาเปญมะจาสุราตะกาขงออกบะฮอตะลงปา แม่งไอ้เนี่ยอตวินอเปญสิกะณรงค์บาอตวินมะจาอเปญมะจาสุรตะกาขงออกบะฮอตะลงค์บาเตยาสินยาดีสกาผีจาดีเย็นนาปัญญากันอสวนปะบานำมะรอบวินไข่อองโนเตยาสินยา เปลี่ยนตมระอเปลี่ยนปะสีลาสินได้ไตนั้นเลยอ่ะไม่เปลี่ยนไม่ยืนอัตเสนดูจีบ่ดูดีเนี่ยณรงค์ต่อใหญ่จุยโอ้ด้วยบาปลิ้นพะเมยาซังอี้รอมาตะปายิญญาปัญญาเนี่ยล้วนเหมียวจั้นซะ ปัญญาปัญญาเนี่ยด้วยเหมียวจันทร์ค่ะอธิษฐานไม่ดูล่ะอภิญญาเยยเป็ดนาลุงชมดาชีวะอู้พะยาเอ็งจริงเป็นโยเป็นโยสะดุยกขมุดา
Yeah.
的不这边都靠近我出出出把柄我出把柄但老老学恶吧出来吧比快出来吧比冷了水哦吧没面包没钱了几老娘唱得独白和唱完密码的了随便问的你和老一个我也一年不一下年轻人那水我为求听到的谁来操楼吧三多拉三的嘎为得打三的木那他吧爹娘年贵同心你来的吧本领还没有背对东楼那马子那个美女哈，乌烟都烂马路，烂脚拉给拉的。乌烟都这个还缺吗？那烟那边心里也心塞，伢一领路，牛腿包腰没加巴的。那边那，那边那烟哈，阿弟么弟，阿月弟的，心里巴的。阿家那边马路，啥天子呀，学的阿弟路啊，就么你昂心里拉不？是那个美女过道的，先到这个。所以也难有哎呀大哥你都不会打的明年的一些民众杀军到军别跟一手的冲上来明年的一些民众都上批的这些兵工不满不及不应的吹吹哈是吹别看的九年路的牛干秋都的风压的手面的地图三米路有个家哎，我说呀，对的呀，你呀，多大官逼，干啥不干？啊，越别，没得出息，啊，别没得有没，讲给巴多嘞。是那个美女耶，啊，别了嘛，越别干就，这些朋友啊，别错过，也弄不了你。啊，别讲一路撇下的领路，乌云雾雾，没得不管的哟。新美女，阿弟嘛弟到阿边的，看来心里嘛不一般。阿亚达讲到阿弟弟亚的阿边慢了呀，老爸多大几乎都来不了呢，受苦看呀，就别亚边的你了，谁来的所以没？阿亚老师那个美女，我阿是是，脾气给的把人都哈，无言无言，是看得空，别的怎样，不亚阿牛这个亚话的。阿弟讲我杀了一匹多的呢，阿弟我罗军一匹多，罗吧，罗军的娘，娘一匹多，多大？哦，罗阿弟，多大的？我阿弟对弟弟的娘，当然呀，这边的有米路，哎呀，阿林亚弟，阿妈阿云啊，小奶给娃罗的呀。当当当，个啥？当当当当，个啥？当当当当，个啥？
ไม่กันสิชินยะเตยะเตยเมียตุยเอซุมะเตยายีจีบอกกูตอกต้งขึ้นยะได้บาเดบวบบงเมียซวบารมีอตุผิดเกเดติวลิเทวีขะเมียมาร่อตะมุริยะตะกาบอกมาตุอะละอูอะเลยาบอกปีตุโกมะคว้ยขวาอูตะคากาต้องมันชาบาเดอูมีเบียตันเตยาขยี้ตวมันเมียมะคว้ยขวาเกกระเดกะ ကွင်းခွာခဲ့ကြလေပြီရှုလုံးလို့လမ်းတစ်ပေးကမြတ်တဲ့ပင်ကိုလက်တော်နဲ့ဆွဲဖြတ်လို့တရားပြရှာပါတယ်တန်ရုံးစင်ဟာမြတ်တဲ့ပင်လို့ညှိလိုက်စမ်းမှာမိပါရမြတ်တဲ့ပင်ဆွဲဖြတ်အသေးအမှတ်နေခြင်းမရှိတိဝလိဒေဝီခမညာမထိန်နိုင်မင်းရင်းရိုင်မိမျိုးသွားပါတော့တယ်ထီခါမဟာစနက်ကမင်းကြီးဟာမြေပြင်မှာထင်းနေတဲ့ သူ့ရဲ့ခြေရာတွေကိုသူ့ကိုယ်တိုင်ဖြတ်ပြီးမဟာတန်တရာကိုငါပြန်မလာပြီမဟာတန်တရာကိုငါပြန်မလာပီးလို့ခြေရာမထားပဲအဖြေရှာသွားခဲ့ပါတော့တယ်ခင်ဗျာတန်တရနာကိစ္စာမိတန်တရနာကိစ္စာမိတန်တရနာကိစ္စာမိညတော်ရှင်မင်းနာစင်နာ အလုံးစုံသောတိုင်းသာပြီးသူမြို့ကိုယ်ခါရပါလားကုမာပါဆောင်းရှောက်ကမူပါဘန္ဒရနာကိစ္စာမိဘန္ဒရနာကိစ္စာမိပယောစတနာနွေပြီမြက်ချက် ဆုံးသက်မိတာဝီဝါရမပွားတရားရလာတကူဒီစိတ်ကြီးခါရမန္တန်ကိစ္စာမိမန္တန်ကိစ္စာမိ ကောရမြစ်စေသဗုဒ္ဓသမေအစချီသောဂါထာတော်ပေါင်း136ခုနှစ်ခါတာကိုအစပြည့်ရဟန်းပေါင်းတို့အာအီမီသောမဟာစနက်ကဇက်ကိုဟောကြားတော်မူကြပါတယ်ဒီဇက်တော်မှာမဟာစနက်ကမင်းသားသည်ဗုဒ္ဓမြတ်စွာလောင်းတေဝလီဒေဝီကတော့ရာဟုလာယမိခင်ဗိမာထေရီလောင်းမဏိမေကလာ နတ်သမီးကတော့ဥပရဝံထေရီလောင်းခမဲတော်နဲ့မေတော်တို့ကတော့ပါကီဝင်မိမြမိဖုရားလောင်းများဖြစ်ကြပါလေတရားညွန်ပြတယ်မိဂါစင်ရှင်သိကတော့ရှင်မဟာမောက်ကလောင်းဘုဘကတရားညွန်ပြတယ်နာရထရှင်သိကတော့
ရှင်သာရိပုတ္တရာလောင်းလို့ဖြစ်ကြပါတယ်မောင်နှံဝင်တဲ့ကွာယခုကဲ့သို့နုပညာရောင်ရင်အပေါင်းအသင်းမောင်နှမများရန်ကုန်တိုင်းအဖွဲ့တစ်ကဘာစနစ်ကဇတ်တော်ပါဝင်လှုပ်ရှားတိုက်ဆောင်ရလားအမှတ်ပေးနေကြတဲ့ဒိုင်လူကြီးမင်းများပညာရှင်များနဲ့ပြင်းနေတဲ့တိုင်းသီးသီးကကြွက်ရောက်လာကြတယ်နုပညာရောင်ရင်အပေါင်းအသင်းများကိုလက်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 ဂုံပြုတ်လို့ဤတွင်ဝန္ဒနာပြုလိုက်ရပါကြောင်းမိဘဝမြောက်တော်ဇတ်တော်ချစ်လေးမိသားဒေသသူနေမှဘုဆန္ဒဝိဝေဟောပဲစီလာတော့နေဝိညာဟောပဲဒေသအောင်စေအောင်ရအောင်မင်္ဂလာမြတ်ပါရမီကုသလဇာကီလူဘဝဌာနီကုသမြတ်ပါရမီလူဘဝဌာနီကုသမြတ်ဇာကီသွာလုံးလာကိုဆက်ထားလို့ဒီစလက်ကပါရမီစလက်ကပါရမီနဝင်းတို့ဖွဲ့ဦးချတင်ဆက်သည်